ܡܬܪܓܡܢ̈ܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV. ܐܕܝܘܡ ܟܠܢ ܒܡܕܝܢܬܐ ܕܝܘܬܒܘܪܝ، ܟܣܝܡܝܢܐ ܟܪܘܟܝܐ ܒܝܢ ܕܘ ܥܡܝܕܢ، ܒܬܪ ܡܕ ܗܘܝ ܠܗ 57 ܫܢ̈ܐ ܗܪܟܐ ܕܐܢ ܐܬܪ̈ܘܬܐ ܒܐܘܪܘܦܐ ܘܕܝܠܢ ܗܘܐ ܗܪܟܐ ܒܘ ܣܘܝܕ، ܒܐ 76 ܐܝܛܝܣܬܐ ܩܡܝܬܐ ܢܚܝܬܐ ܕܐܬܢ ܡܐ ܠܒܢܢ ܐܘ ܥܡܝܕܢ. ܘܒܬܪ ܐܘ ܡܬܝܐ ܕܘ ܥܡܝܕܢ ܒܕܐ ܠܗ ܒܐ ܫܠܩܕܘܬܐ، ܒܐ 70ܝܬ، ܒܐ 80ܝܬ، ܒܐ 90ܝܬ. ܐܘ ܥܡܝܕܢ ܐܬܐ ܒܝ ܩܡܝܬܐ ܣܡ ܠܗ ܩܪܒܐ ܕܚܝ̈ܐ، ܡܪܟܒ ܠܗ ܪܘܚܗ. ܗܢܐ ܫܘܓܠܢ̈ܐ، ܗܢܐ ܩܪܝܐ، ܗܢܐ ܕܪ̈ܒܢܐ ܡܫܚܠܦ̈ܐ، ܡܗܠܟܐ ܘܩܪܒܐ ܕܚܝ̈ܬܐ. ܡܘܚܐ ܟܒܥܝܢܐ ܡܝ ܚܨܪܐ ܕܘ ܬܠܒܙܝܘܢ ܬܚܒܝܢܐ ܘܢܚܬܝܢܐ ܒܝܢ ܕܘ ܥܡܝܕܢ، ܠܐ ܒܣ ܐ ܡܬܠܢ̈ܐ ܕܐ ܫܘܬܐܣ̈ܐ، ܐ ܐܟܕܝܡܝܩܝ̈ܐ، ܐ ܢܫ̈ܐ ܕܟܬܐ ܡܬܠܢܘܬܐ ܒܝܢ ܕܘ ܥܡܐ، ܐܠܐ ܐܘ ܥܡܐ ܕܟܬܝܐ، ܕܠܬ ܠܗ ܐܝ ܡܬܠܢܘܬܬܐ، ܥܡܐ، ܐ ܢܫ̈ܐ، ܐܝ ܕܪ̈ܒܢܐ، ܒܐ 50 ܫܢܢ̈ܐ ܕܠܐ ܟܐ ܡܛܢ ܡܪܟܒܐ ܪܘܚܝܐ، ܐܝ ܬܫܥܝܬܐ ܕܘ ܦܪܨܘܦܐ، ܕܘ ܒܪܢܫܐ ܦܪܝܒܬ ܣܬܐ ܟܒܥܝܢܐ ܕܕܥܝܢܐ ܠܗ ܘܡܕܥܝܢܐ ܠܗ ܣܬܐ، ܢܩܠܝܢܐ ܠܗ ܣܬܐ ܠܐ ܡܦܪܓܢ̈ܐ. ܡܘܚܐ ܟܠܢ ܗܪܟܐ ܐܘܥܕܐ ܥܡ ܚܒܪܐ ܡܝܩܪܐ ܙܟܝ ܐܣܡܪ ܒܝܘܬܒܘܪܝ، ܟܒܥܝܢܐ ܕܕܥܝܢܐ ܠܗ ܡܩܪܝܒܐ ܘܡܕܥܝܢܐ ܠܗ ܠܐ ܡܦܪܓܢ̈ܐ ܘܫܡܥܝܢܐ ܐܝ ܬܫܥܝܬܐ ܕܗܝ، ܡܝܟܐ ܐܬܝ ܘܐܝܢܐ ܚܛܘܛܐ، ܐܝܢܐ ܕܪܒܐ ܡܗܠܟ ܠܗ، ܐܝ ܡܫܟܠ ܡܪܟܒ ܠܗ ܪܘܚܗ ܗܪܟܐ ܒܘ ܣܘܝܕ ܒܝܘܬܒܘܪܝ. ܙܟܝ، ܒܫܝܢܐ ܐܬܬ ܠܐܣܝܪܝܐ TV. ܬܘܠܝ، ܬܘܠܝ، ܡܟܪܡ. ܝܣܬܐ ܐܚܢܐ ܐܬܝܢܐ ܠܓܒܘܟ ܐܢܩܐ. ܒܫܝܢܐ، ܒܫܝܢܐ ܐܦܘ. ܬܘܠܝ. ܙܟܝ، ܒܕܝܢܐ ܡܘܕܥ ܪܘܚܘܟ ܐܫܡܐ ܠܐ ܡܦܪܓܢ̈ܐ، ܘܒܟܪܘܢܕ ܕܝܘܟ، ܐܝܟܐ ܡܘܠܕܬ، ܐܝܡܐ ܡܘܠܕܬ. ܝܐ. ܒܫܝܢܐ ܐܦܘ. ܐܢܐ ܐܫܡܝ ܙܟܝ ܐܣܡܪ، ܩܘܣܢܝܐ ܐܢܐ، ܗܘܝܢܐ ܒܡܪ ܒܒܐ، ܐܢܐ ܥܘܡܪܝ ܒܐ 68 ܗܘܝܢܐ، ܒܐ 78 ܥܝܫܝܢܐ، ܠܐ 78 ܒܡܪ ܒܒܐ، ܒܬܪ ܡܐ ܡܪ ܒܒܐ ܡܓܠܘܐ ܠܢ ܠܐܣܛܢܒܘܠ، ܦܝܫܝܢܐ ܫܬܐ ܬܡܐ، ܢܛܪܝ ܗܘܝܢܐ ܐܘ ܘܪܩܝܕܢ ܕܚܘܕܪܝ ܗܪܟܐ ܒܘ ܣܘܝܕ، ܥܡܘܢܝ ܗܪܟܐ ܗܘܝܢܐ، ܢܛܪܝ ܗܘܝܢܐ ܐܘ ܘܪܩܝܕܢ ܕܚܘܕܪܝ ܩܢܐ ܕܚܘܕܪܝܢܐ ܕܐܬܝܢܐ. ܓܪܫ ܠܗ ܥܡܝܢܐ ܫܬܐ ܟܡܠܬܐ، ܬܡ ܫܬܐ، ܒܐܣܛܢܒܘܠ. ܬܡܐ ܠܬ ܗܘܐ ܠܢ، ܝܥܢܝ، ܢܣܝܘܢܐ ܒܚܝܐ، ܝܥܢܝ، ܘܠܝܐ ܪܒܬܐ، ܐܫܬܐ ܢܥܝܡ̈ܐ ܗܘܝܢܐ، ܥܡܝܡܝ ܘܒܒܝ، ܟܬ ܗܘܐ ܠܢ ܐܗܠ ܬܡܐ ܦܝܫܝܢܐ ܓܒܝܐ، ܐܢܩܐ ܟܢܛܪܝܢܐ ܫܒܬܐ ܒܬܪ ܫܒܬܐ، ܕܝ ܐܕܝܘܡ ܘܕܝ ܨܦܪܐ، ܓܪܫ ܠܗ ܫܬܐ ܥܡܝܢܐ. ܒܬܪ ܒܙܒܢܐ، ܝܥܢܝ، ܒܕܐ ܠܢ ܐܚܢܐ ܣܬܐ ܕܚܘܕܪܝܢܐ ܫܘܓܠܝܢܐ. ܐܢܐ ܐܝ ܫܚܨܝܐ ܕܝ ܥܘܡܪܝ، ܝܥܢܝ، 10 ܫܢ̈ܐ ܗܘܐ، ܡܙܒܢܐ ܝܢܐ ܡܝܐ. 10 ܫܢ̈ܐ ܟܡܝܠܐ ܗܘܐ ܒܐܣܛܢܒܘܠ ܝܢܐ ܩܝܠܐ ܫܘܓܠܐ. ܗܘܚܐ. ܐܚܘܢܘܢܝ ܕܪܒ ܡܢܝ ܚܡܢܐ ܫܘܓܠ ܗܘܐ ܒܘ ܕܗܒܐ، ܕܘܟܢܐ ܕܘ ܕܗܒܐ، ܘܐܚܪܢܐ ܣܬܐ ܫܘܓܠ ܗܘܐ ܒܕܘܟܢܐ ܕܡܙܒܢܝ ܗܘܐ ܓܘܠܐ، ܟܟܝܬܐ ܕܘ ܓܠܕܐ. ܘܗܘܚܐ ܒܘ ܫܟܠܢܐ ܩܕܪܝܢܐ ܡܕܒܪܝܢܐ ܪܘܚܝܢܐ ܫܬܐ ܟܡܠܬܐ ܒܐܣܛܢܒܘܠ، ܗܘܠ ܕܗܘܢ ܫܘܓܠܝܢܐ ܘܐܝܕܝ ܐܬܝܢܐ ܠܘ ܣܘܝܕ. ܒܐ 80 ܐܬܝܢܐ ܠܘ ܣܘܝܕ. ܒܣ ܡܩܡ ܕܐܬܬ ܠܘ ܣܘܝܕ، ܙܟܝ، ܐܚܝܐ ܒܐܣܛܢܒܘܠ ܕܡܝܢܐ ܡܐ ܒܩܘܣܝܢܐ ܘܡܪ ܒܒܐ ܡܘܠܕܬ، ܩܪܝܘܬܐ ܕܘ ܛܘܪܐ، ܒܠܟܐ 40 50 ܒܬ̈ܐ ܒܬܪ ܬܪܬܪ ܐܬܝܬܘ ܠܐܣܛܢܒܘܠ، ܘܠܝܐ ܓܠܒܐ ܪܒܬܐ ܒܐ ܡܠܝܘܢܐ، ܡܢ ܗܘܐ ܐܘ ܐܝܢܬܪܝܟܐ ܕܘܟ، ܡܢ ܗܘܐ، ܡܢ ܡܚܙܬܐ؟ ܐܢܐ ܥܘܡܪܝ ܢܥܝܡܐ ܗܘܐ، ܒܣ ܐܘ ܐܝܢܬܪܝܟܐ ܕܝ، ܝܥܢܝ، ܟܠ ܡܕܐ ܟܘܕ ܗܘܝ، ܝܥܢܝ، ܒܩܡܝܬܐ تجربة ܕܚܕܬܐ ܗܘܝܢܐ ܒܐܬܢ، ܝܥܢܝ، ܟܠ ܡܕܐ ܡܚܘܝܐ ܓܠܒܐ ܪܒܐ ܚܦܘܝܫܐ، ܝܥܢܝ، ܡܕܡܪܐ ܡܘ ܫܟܠ ܕܟܬ ܗܘܐ، ܒܣ ܒܬܪ ܒܙܒܢܐ ܓܠܒܐ ܟܪܝܐ ܓܒܝܪܝܢܐ، ܝܥܢܝ، ܕܡܚܠܩܝܢܐ ܕܘܣܐ ܕܚܘܕܪܝܢܐ ܡܥܝܫܝܢܐ ܪܘܚܝܢܐ. ܟܘܕ ܡܘ ܐܬܪܐ ܐܬܝܢܐ ܓܫܬ ܠܘ ܬܡܝܕܐ، ܝܥܢܝ، ܠܘ ܙܘܙ̈ܐ، ܠܘ ܡܕܐ، ܘܓܒܝܪܝܢܐ ܡܚܠܩܝܢܐ ܕܘܣܐ ܕܚܘܕܪܝܢܐ ܡܥܝܫܝܢܐ ܪܘܚܝܢܐ. ܗܘܚܐ، ܝܥܢܝ، ܐܘ ܐܝܢܬܪܝܟ ܟܘܕ ܟܘܣ، ܒܣ ܕܝܣܐ ܗܝܕܝ ܗܝܕܝ ܩܕܪܝܢܐ ܡܚܠܩܝܢܐ ܕܘܣܐ ܕܚܘܕܪܝܢܐ ܡܥܝܫܝܢܐ. ܝܠܝܦܝܢܐ ܠܝ تجربة ܕܚܝ̈ܐ. ܒܐ 80 ܐܬܝܬܘ ܠܘ ܣܘܝܕ. ܝܐ. ܟܬ ܗܘܐ ܣܒܒ ܕܝܠܢܝܐ ܕܡܢܩܠܟܘ ܠܘ ܣܘܝܕ، ܝܥܢܝ ܝܣܬܐ ܒܥܝܬܘ ܐܢ ܢܦܩܝܬܘ ܗܡܐ ܠܐ ܟܬܘܐ، ܝܥܢܝ ܗܢܐ ܡܘ ܥܡܝܕܢ ܒܣ ܒܥܐ ܢܦܩ ܗܘܐ ܡܚܠܨ ܗܘܐ ܪܘܚܗ، ܠܐ ܟܦܪܩ ܗܘܐ ܠܐ ܟܬܘܐ، ܒܣ ܗܬܘ ܟܬ ܗܘܐ ܠܟܘ ܣܒܒ ܕܐܬܝܬܘ؟ ܐܘ ܣܒܒ ܐܝܕܢ ܐܘ ܪܒܐ ܕܟܬ ܗܘܝܢܐ ܥܡܘܢܝ ܗܪܟܐ، ܥܡܘܢܝ ܘܡܚܣܝ ܓܕܝ ܗܪܟܐ ܘܝܢܐ، ܡܩܠ ܘܐ ܠܗ ܗܢܟ ܒܫܬ. ܥܡܝ ܐܒܠܐ ܚܕ ܕܐܬܝ ܘܐ ܫܒܘܙܐ ܡܢܘ ܡܩܡܘ ܕܐܬܝ ܠܘܣܘܝܕ، ܘܒܬܪ ܐܬܢ ܥܡܘܢ ܝܚܪܢ ܣܠܗ ܒܬܪ ܡܢܝ، ܘܓܕܝ ܘܗܢܟ ܣܠܗ ܐܬܢ ܥܡܝܗ، ܘܒܬܪ ܐܕܝ ܐܝ ܩܪܬܘ ܟܘܠܐ ܝܥܢܝ ܢܩܝܠܐ ܠܗܪܟܐ ܥܠ ܐܘ ܣܒܒ ܐܘ. ܘܐܝ، ܗܘܟܐ ܝܥܢܝ، ܘܙܒܢܝܕܢ ܡܠܟ ܠܗ ܡܬܡܘ ܠܗܪܟܐ. ܐܝܢܐ ܩܕ ܐܬܝܬܘ ܠܘܣܘܝܕ، ܐܘ ܐܢܬܪܟܝܒܟ ܐܘ ܩܡܘܝܘ ܥܠ ܐܘ ܐܬܪܐ، ܕܡܝܢܐ ܐܢܕܝ ܣܐ ܒܘ ܢܘܩܘܨܘ، ܒܘ ܡܘܙܘܓܘ، ܒܘ ܗܢܘ، ܒܝ ܗܘܐ غالبا ܫܚܠܘܦܘ ܠܝܬܘ ܒܝܢ ܠܩܪܝܬܘ ܘܠܐܣܛܢܒܘܠ. ܠܐ. ܗܢܘ ܒܘܣܘܝܕ ܐܘ ܡܕܝ ܩܡܘܝܘ ܕܠܐ ܩܛܡܬ، ܝܥܢܝ، ܘܚܙܐ ܠܘܟ ܐܘ ܦܪܫܘܢܘ ܡܢ ܘܐ ܙܟ؟ ܝܕܘ ܡܢܘ ܠܘܟ ܐܘ ܡܕܝ ܕܚܙܐ ܠܢ ܥܘܠ ܕܐܬܝܢܐ ܒܘ ܝܪܚܘ ܕܘܚܐ ܒܘ ܣܬܘ ܐܬܝܢܐ. ܟܬ ܘܐ ܬܠܓܘ ܥܠ ܝܪܥܘ، ܗܘܟܐ ܩܘܪܘ ܘܐ غالبا. ܐܬܝܢܐ، ܝܥܢܝ ܠܐ ܬܘܝܢܐ حاضرة ܥܡ ܓܘܠܐ، ܝܥܢܝ ܕܓܡܟܦܢ ܠܘ ܩܘܪܘ ܕܘܣܘܝܕ. ܐܬܝܢܐ ܘܗܘ ܘܐ، ܝܥܢܝ ܘܫܚܠܘܦܘ ܕܚܙܐ ܠܝ غالبا، ܝܥܢܝ ܩܘܪܘ ܘܐ غالبا. ܐܝܢܐ ܩܕ ܐܬܝܬܘ ܠܘܣܘܝܕ، ܐܝܟܘ ܪܟܝܒܝܬܘ ܒܘܣܘܝܕ ܒܩܡܝܬܘ ܙܟܝ؟ ܪܟܝܒܝܢܐ ܗܪܟܐ ܒܝܘܬܒܘܪܝ. Direkt ܝܥܢܝ. Direkt ܐܬܝܢܐ ܠܝܘܬܒܘܪܝ. ܟܬ ܘܐ ܥܡܘܢܝ ܗܘܢܐ ܒܝ ܚܨܪܐ ܕܗܝܣܝܢܓܢ، ܗܝܣܝܢܓܣ ܒܟܐ ܡܝ ܘܝܠܗ. ܐܚܢܐ ܪܘܚܝܢܐ ܣܪܝܘܝܐ ܟܬ ܘܝܢܐ ܬܡܘ، ܠܐ ܬܘܐ ܣܪܝܘܝܐ ܚܕܘܪܝܢܐ. ܦܐܫܝܢܐ ܙܒܢܘ ܡܬܚܘ 2 ܫܢ̈ܐ ܟܘܡܢܘ ܬܡܘ، ܒܬܪ ܓܪܒ ܠܢ ܓܘܪܫܝܢܐ ܪܘܚܝܢܐ ܠܝ ܚܨܪܐ ܕܟܝܬܘ ܣܪܝܘܝܐ. ܓܡܚܘܐ ܝܥܢܝ ܟܬ ܘܐ طلب ܕܥܝ ܘܐ ܝܥܢܝ، مفتكري ܘܐ ܐܪܥܐ ܒܝܕܢ ܝܥܢܝ ܕܟܝܬܘ ܡܕܝ ܢܘܩܘܨܘ، ܐܚܢܐ ܪܘܚܝܢܐ ܘܝܢܐ. ܡܘܚܐ ܓܪܫܐ ܪܘܚܝ ܠܝ ܚܨܪܐ ܕܐܢܓܪܝܕ، ܗܘܝܢܐ ܒܝܠܒܘ ܦܐܫܝܢܐ ܙܒܢܘ ܝܪܝܟܘ ܬܡܘ. ܘܡܬܡܘ ܣܬܐ ܒܬܪ ܒܙܒܢܘ، ܐܝܢܐ ܩܕ ܪܟܝܒܘ ܐܝ ܥܝܬܘ، ܐܘ ܚܘܕܪܘ، ܘܐܚܢܐ ܡܘ ܝܘܡܘ ܕܐܬܝܢܐ عابرة ܝܢܐ ܕܡܝܢܐ ܒܘ ܚܘܕܪܘ، ܒܘ ܓܒܘ ܐܬܘܪܘܝܘ. ܘܬܡܘ ܐܝܢܐ ܩܕ ܪܟܝܒܘ ܐܝ ܥܝܬܘ ܣܬܐ ܐܘ ܚܘܕܪܘ ܣܬܐ، ܗܕܝ ܢܩܝܠܢ ܠܦܪܘܠܢܕܐ. ܗܪܟܐ ܩܘܨܦܢܐ ܟܝܟܐ ܠܕܝܘܡܐ، ܐܝܢܐ ܩܕ ܐܬܝܬܘ ܠܗܝܣܝܢܓܢ، ܐܬܪܘ ܚܕܬܘ، ܡܘܙܘܓܘ ܚܕܬܘ، ܟܠ ܡܕܝ ܚܕܬܘ. ܐܝܢܐ ܩܕ ܣܝܡܬ ܦܘܚܘܡܘ، jämförelse، ܡܝܘܡܢܟ ܐܘ ܣܘܝܕ ܕܝܘܡܢܟ، ܐܕܝܘܡܐ ܕܡܩܝܣܬ ܠܗ، ܡܢ Kontrast، ܡܢ ܦܪܫܘܢܐ ܟܘ ܚܙܬ؟ ܡܩܡ ܕܘ ܥܢܘ ܠܐ ܫܘܝܐ ܠܗ ܚܪܢܐ. ܗܘܟܐ ܥܘܕܐ ܐܬܝ ܠܒܘܠ ܝܘܡܐ. ܗܝ ܥܘܕܐ ܚܝܐ ܒܘ ܙܒܢܢܘ ܥܣܩܘܬܪܢܐ، غالبا، غالبا ܥܣܩܘܬܪܢܐ. ܐܝܢܐ ܩܕ ܡܓܘܠܝܢܐ ܥܠ ܚܝܐ، ܥܠ ܡܕܪܫܬܘ، ܐܘ ܙܒܢܘ ܟܠ ܡܕܝ غالبا ܗܝܢ ܘܐ. ܚܕ ܚܘܙܐ ܘܐ ܥܣܩܘܬܘ ܝܘܡܘܝܐ، ܝܥܢܝ، ܡܕܘܢܐ بسيط، ܝܥܢܝ، ܗܘܐ ܘܐ، ܒܣ ܐܘ ܥܘܕܘ ܐܝ ܥܠܝܡܘܬܘ ܕܟܘ ܩܝܡܘ ܒܫܪܛܐ ܕܥܘܕܘ غالبا، غالبا ܥܣܩܘܢܐ، ܐܫܪܛܐ. ܐܝܢܐ ܩܕ ܐܬܝܢܐ ܪܘܚܝܢܐ ܘܝܢܐ، ܢܘܟܪܘܝܐ ܣܬܐ ܠܐ ܬܘܐ غالبا ܚܕܘܪܝܢܐ، ܐܝܢܐ ܩܕ ܡܫܪܝܢܐ ܒܝ ܡܕܪܫܬܘ، ܐܝܘ ܠܘܦܐ ܡܝ ܥܓܒܝ ܘܐ ܡܝ ܚܙܝܬܘ ܕܚܘܙܢ ܘܝܠܢ. ܓܘܢܘ ܚܕܬܘ، ܣܘܟܘ ܚܕܬܘ، ܝܥܢܝ ܒܓܘܢܘ شكل ܚܪܢܘ. ܐܘܬܢܐ ܡܘܚܢ ܘܐ ܐܝܕܝܐ ܒܘ ܓܘܫܡܝܕܢ، ܝܥܢܝ ܫܪܘܠܘ ܗܢܝ إنسانة، إنسانة. ܡܘ ܣܗܪܘ ܟܘ ܐܬܝܬܘ. ܐܝ، ܝܥܢܝ ܒܘܫ ܟܠܘ عايشينا. ܟܬ ܘܐ غالبا ܡܕܘܢܐ ܕܥܘܕܘ ܕܚܕ ܟܡܦܬܟܪ ܪܦܐ، غالبا ܐܚܝ بسيط ܘܝܢܐ ܗܪܟܐ، ܝܥܢܝ ܒܣܝܡܐ ܘܝܢܐ. ܓܢܘܢܐ ܕܢܘܩܘܨܐ ܢܘܫ ܕܚܘܙܐ ܘܐ، ܝܥܢܝ ܒܣܟܠܝܬܐ ܡܕܘܢܐ ܐܘܟܐ، ܬܘܐ ܕܡܬܩܠܝܕܐ، ܕܡܝ ܬܩܠܕܝ، ܐܒܘܬܐ، ܐܬܪ ܦܬܝܚܐ، ܝܥܢܝ ܡܕܘܢܐ غالبا، غالبا ܐܚܝ بسيط ܘܝܢܐ، ܒܣܝܡܐ ܘܝܢܐ. ܠܐ ܬܘܐ ܙܘܚܬܘ ܒܘܫ ܟܠܘ. ܗܢܘ ܐܒܥܢܘ ܕܡܫܡܠܘܟ، ܝܥܢܝ ܐܝܢܐ ܩܐ ܐܕܝܘܡܐ ܐܘܠܐ ܕܪܒܝ ܕܘܣܘܝܕ ܗܘܢ غالبا cosmopolitisk، ܝܥܢܝ ܡܒܪܝܬܘ ܟܠܗ ܟܝܬܘ ܥܡܐ. ܚܕܡܠܘܟ ܐܝܢܐ ܩܐ ܐܡܕܪܫܘܬܐ ܘܥܡܘ ܐܝܘ ܠܘܦܐ ܟܠܗ ܫܥܘܬܐ ܘܝܢܐ، ܚܕ ܐܪܥܘ ܣܘܟܘ ܟܘܡܘ، ܓܘܪܫܘ ܐܘ ܙܘܗܪܘ ܒܣ ܥܘܕܘ ܟܙܘܚ غالبا ܗܘܢ ܓܘܢܐ ܝܥܢܝ. ܕܘܥܪܝܢܐ ܠܐ ܫܘܝܐ ܠܝܕܢ ܩܐܝܘ. ܗܬ، ܐܝܢܐ ܩܕ ܐܬܬ ܠܗܪܟܐ، ܡܢ ܥܣܩܘܬܐ ܚܙܐ ܠܘܟ ܒܙܒܢܐ ܩܡܘܝܐ ܒܘܣܘܝܕ، ܝܥܢܝ ܐܡܕܘܢܐ ܩܡܘܝܐ ܕܣܡܐ ܠܘܟ ܗܘܟܐ ܥܣܩܘܬܐ؟ ܗܝܐ ܒܘ ܙܒܢܐ ܕܙܝܢܐ ܠܝ ܡܕܪܫܬܐ، ܟܬܘܐ، ܝܥܢܝ، ܐܚܝܐ intensive ܘܝܢܐ غلبة، ܥܝܫܝ ܘܝܢܐ ܠܓܘܪܢ ܕܐ ܫܪܛܐ ܕܠܘܙܡܐ، ܡܓܪܒܝ ܘܝܢܐ، ܝܥܢܝ، ܡܚܬܘܐ ܠܢ ܒܗܘܢܝܢܐ، ܐܝ ܡܕܪܫܬܐ ܡܕܐ مهمة غلبة ܠܢ، ܘܡܬܝܩܢܐ ܡܬܚܬܘܐ، حتى ܡܪܥܐ ܒܝܕܢ ܣܬܐ، ܒܥܝܘܐ ܕܩܘܪܝܢܐ، ܡܝܕܐ ܕܒܘ ܐܬܪܐ ܠܬܘܐ ܐܡܟܢܝܘܬܢܝ، ܒܘ ܐܬܪܐ ܘܝ ܩܪܝܐ ܕܩܪܝ ܘܝܠܢ، ܝܥܢܝ، ܒܝ ܡܕܪܫܬܐ ܕܝ ܥܕܬܐ ܘܐ، ܘܙܐ ܘܝܢܐ ܠܘ ܣܕܪܐ ܕܚܡܫܐ، ܘܐܢܐ ܐܝܢܐ ܩܕ ܢܩܝ ܘܝܠܝ ܒܘ ܣܕܪܐ ܕܬܪܝ ܕܬܠܬܐ ܘܝܢܐ، ܝܥܢܝ ܢܩܝܠܢ ܠܘ ܣܘܝܕ. ܐܝܢܐ ܩܕ ܐܬܝܢܐ ܠܐܪܟܐ ܐܢܐ ܩܐ ܡܚܬܐ ܝܘܩܪܐ غلبة، ܘܡܝ ܘܝܠܢ ܡܫܝܪܝ ܘܐ ܥܠܝܢܐ ܕܩܘܪܝܢܐ، ܐܝ ܩܪܝܐ غلبة ܛܒܬܐ ܝܘ. ܘܗܘܟܐ، ܝܥܢܝ، ܥܒܝܪܝܢܐ ܒܥܝ ܘܝܢܐ، ܝܥܢܝ، ܕܡܫܘܫܛܝܢܐ ܪܘܚܝܢܐ ܒܝ ܩܪܝܐ، ܒܝ ܡܕܪܫܬܐ. ܥܣܩܘܬܐ غلبة ܒܕܥܡܘܬܢ ܠܚܙܝܠܢ. ܒܣ ܒܬܪ ܡܕ ܗܘܬܝ ܐܘ ܙܒܢܐ، ܡܕ ܒܕܝܠܢ، ܒܬܪ ܡܘ ܣܕܪܐ ܕܬܫܥܐ، ܒܝܡܢܣܝܘܡ، ܚܟܘܐ ܝܥܢܝ، ܟܘܟܡܠܝܢܐ ܐܫܡܐ، ܘܬܡܐ ܐܫܡܐ ܟܘ ܠܩܝܢܐ ܒܥܣܩܘܬܐ. ܐܝܢܐ ܩܕ ܠܩܬܘܐ ܒܥܣܩܘܬܐ، ܗܫ ܗܬ ܥܠܝܡܐ، ܕܡܢ ܐܬܘ ܡܘܪܢ، 17، 18، 19، ܟܘܕܥܬ ܒܪܝܬܐ ܡܝܟܘ ܐܬܝܘ ܠܝܟܐ ܙܠܐ، حتى، ܝܥܢܝ، ܒܐܣܛܢܒܘܠ كاملة 11 ܫܢ̈ܐ، ܟܒܥܐ ܚܘܫ ܪܘܚܐ كاملة ܒܢ ܐܬܪܐ ܬܡܟ، ܟܘ ܡܛܠܒ ܡܝܢܐ ܫܘܓܠܐ. ܗܘܝ افتكرت، ܥܠ ܒܠܘܟ ܝܘ، ܠܐ، ܦܝܫܝ ܐܢܐ ܒܘ ܐܬܪܝܕܢ ܒܣܡܐ. ܝܥܢܝ ܠܘ ܕܪܓܢܐ ܥܣܩܘܬܐ ܠܩܬ، ܕܡܦܬܟܪܠܘܟ ܠܘ ܒܣܡܐ، ܚܘܙܝ ܠܘ ܐܬܝ ܘܝܢܐ ܐܘܟܐ. ܗܘܝ غلبة ܟܘܪܐ، ܗܢܘ ܗܘܝ ܐܟܘܕ حلم ܥܡܝܢܐ، ܐܢܐ ܡܬܝܩܢܐ ܥܡ غلبة ܐܟܘܕ ܕܐܬܢ بعمري، ܗܘܝܐ حلم، ܘܡܚܬ ܘܝܠܝ ܒܗܘܢܝ ܣܬܐ، ܝܥܢܝ، ܫܘܢܐ بعمر ܢܥܝܡܐ، ܝܥܢܝ، ܒܬܪ ܒܠܟܐ ܬܪܬܝ ܬܠܬ ܐܪܒܥ ܫܢ̈ܐ، ܡܚܬ ܘܝܠܝ ܒܗܘܢܝ ܐܠܗ ܝܘܡܐ ܓܕ ܐܬܝܢܐ ܓܕ ܥܡܐ ܓܕ ܩܘܪܝܢܐ. ܘܥܒܝܪܐ ܘܝܢܐ ܕܡܝܢܐ ܒܝ ܥܕܬܐ ܩܝܡܢܐ، غلبة active ܘܝܢܐ ܒܓܝܐ ܕܝ ܥܕܬܐ، ܐܟܘܕ ܫܡܫܐ، ܘܒܬܪ ܡܚܬ ܘܝܠܝ ܒܗܘܢܝ ܓܕ ܠܘܙܡ ܩܘܪܝܢܐ، ܕܘܥܢܐ ܩܘܪܝܢܐ، ܒܘ ܢܩܘܨܐ، ܒܝ ܩܡܝܬܐ ܕܝܘܠܦܢܐ ܠܫܢܐ ܥܒܪܝ، ܘܕܬܪܬܝ، ܝܥܢܝ، ܘܒܥܘܝܢܐ ܕܥܘܒܢܐ ܙܬܪ ܒܘ ܓܒܐ ܕܝ ܥܕܬܐ. ܘܬܡܐ ܟܬܘܐ، ܘܚܠܡܢܐ ܒܬܪ ܒܙܒܢܐ ܡܒܝܠܝ ܠܘ ܪܫܐ ܣܬܐ. ܝܥܢܝ ܟܬܘܐ ܝܠܝ ܡܘܠ ܒܚܝܐ ܐܝ ܢܝܫܐ ܘܡܒܝܠܝ ܠܘ ܪܫܐ. ܟܒܢ ܕܐܬܝܢܐ ܠܗ ܗܘ ܒܬܪ، ܒܣ ܕܡܝܢܐ ܥܡܪܘܟ ܗܘܝ 17، 18، ܒܬܪ ܡܢ ܣܡܠܘܟ، ܡܬܘܐ، ܒܥܬܘܐ ܩܘܪܬܘܐ ܡܟܡܠܘܟ ܩܪܝܐ، ܐܦܝܠܢܐ ܕܣܝܡܬܘܐ ܗܬܐ ܚܕ ܥܠܝܡܐ ܩܕܝܪܬ ܣܝܡܬ ܫܪܘܓܠܐ، ܝܥܢܝ، ܐܚܠ ܐܬܝ ܙܒܢܐ، ܒܬܪ ܡܝܡܢܣܝܡ ܟܡܠܝ ܬܠܬ ܫܢ̈ܐ ܢܬܝܒ، ܟܬܘܐ ܝܠܝ ܐܢܐ ܚܠܡܐ ܕܥܘܒܢܐ ܕܡܕܘܡܢܐ، ܘܚܠܡܝܕܝ ܐܢܐ ܘܢܝܫܝܕܝ ܕܗܘܝܢܐ، ܕܩܘܪܝܢܐ ܒܝ ܚܨܪܐ ܟܡܝܠܐ religionshistoria ܘarkeologi. ܥܒܢܐ ܠGöteborgs universitet، ܥܒܢܐ ܝܥܢܝ ܟܬܘܐ ܝܠܝ ܦܘܚܘܡܐ ܛܒܐ، ܥܒܢܐ ܒܓܝܐ ܕܝ universitet، ܒܣ ܬܡܐ ܐܫܡܐ ܠܐ ܗܘܝ ܡܕܢܐ privat ܒܚܝܝܕܝ ܘܕܓܒܢܐ ܡܚܠܩܢܐ ܕܘܣܐ ܕܚܕܬܐ. ܗܢܝ ܐܫܡܐ ܚܟܦܠܗ ܕܘܡܪ، ܝܥܢܝ ܟܪܘܟ ܕܝ ܡܪܕܘܬܐ ܗܘܝ ܒܝܢ ܠܚܝܐ ܕܘ ܣܘܝܕ ܟܬܘܐ ܘܕܩܝܡܝܢܐ ܒܥܠܝܡܘܬܐ، ܘܐܢܐ ܩܐ ܘܕܝܕܢ ܕܣܪܝܘܝܐ، ܠܝ ܡܪܕܘܬܐ ܣܪܝܝܬܐ. ܘܬܡܐ ܐܫܡܐ ܡܚܠܩ ܕܘܣܐ ܕܚܕܬܐ ܘܓܒܪܐ ܠܝ ܕܡܦܬܟܪܢܐ ܡܕܢܐ ܗܫܐ، ܝܥܢܝ ܒܕܪܒܐ ܐܚܪܢܐ. ܟܡܢܐ ܗܢܐ ܐܘ ܓܝܠ ܟܠܗ ܕܐܬܝ ܒܝ ܩܡܝܬܐ ܠܐ ܩܕܪ ܡܚܠܨ ܪܘܚܐ ܡܘ ܟܘܠܬܘܪ ܟܪܘܟܢܐ. ܘܥܘܕ ܣܬܐ ܕܟܘܬܢ ܐܘ ܓܝܠ ܩܡܐ ܕܐܝܡ ܟܘܝܠܗ ܩܛܪܢܐ. ܠܟܘ ܝܥܢܝ ܒܠܟܐ ܠܟܒܥܬ ܥܒܪܬ ܒܕܐ ܬܠܒܝܪ ܕܘ ܟܘܠܬܘܪ ܟܪܘܟܢܐ، ܒܣ ܡܬܠܐ غلبة ܢܘܢܫ̈ܐ ܕܐܘܒܥܘܐ ܩܘܪܐ ܘܐܘܒܥܘܐ ܣܡܐ ܡܕܢܐ ܚܠܡܐ ܣܡܐ ܫܪܘܓܠܐ، ܛܠܝܒ ܡܝܢܐ ܫܘܓܠܢ̈ܐ. ܡܝܢܐ ܗܢܝ ܢܣܝܘܢܐ ܕܐܢܐ ܥܡ ܢܘܢܫ̈ܐ غلبة ܕܚܙܝܠܝ ܦܠܢ. ܒܥܝܘܐ ܩܘܪܢܐ ܒܣ ܠܘ ܥܘܕܘ ܩܪܘܒܐ ܕܚܝܐ، ܐܚܢܢ ܟܠܘܙܡ ܡܚܠܨܝܢܐ ܪܘܚܝܢܐ، ܒܘ ܟܠܐ، ܒܘ ܐܝܩܘܢܘܡܝ. ܡܕܐ ܗܘܟܐ ܓܒܪ ܠܘܟ ܢܦܩܬ ܡܘ ܚܛܘܛܐ ܕܝ ܩܪܝܐ؟ ܠܐ، ܐܢܐ ܕܝܕܝ ܒܠܟܐ ܒܘ ܝܥܢܝ ܒܘ ܓܒܚܪܢ ܗܘܐ. ܒܠܟܐ ܡܢܛܪ ܗܘܐ ܡܢܝ ܕܡܕܘܡܢܘ ܒܡܕܪܫܬܘ ܘܕܠܐ ܡܚܬܢܘ ܚܝܠܘ ܕܡܝܢܐ ܥܠ ܐܝ ܥܠܝܡܘܬܘ، ܥܠ ܐܚܝ̈ܐ ܕܡܝܢܐ ܕܚܟܘ ܥܘܝܫ̈ܐ، ܘܒܘ ܫܟܠܐܘ ܐܝܢܐ ܩܕ ܡܢܩܐ ܠܝ ܕܒܘܕܢܘ ܕܩܘܪܢܘ، ܘܕܡܢܩܢܘ ܐܘ ܓܒܘ ܕܐܚܝ̈ܐ ܣܬܐ، ܝܥܢܝ ܕܩܘܕܢܘ ܥܘܝܫܢܘ ܒܝ ܚܪܝܬܘ، ܝܥܢܝ ܒܠܟܐ ܕܡܘܛܢܘ ܠܚܕܘ ܣܪܝܝܬܘ ܘܗܘܟܐ ܗܘܝ ܐܫܡܘ ܡܕܘܢܐ ܡܩܒܠ، ܝܥܢܝ ܐܚܝ̈ܐ ܡܓܝܪܝ، ܘܦܠܩ ܠܢ ܕܘܣܐ ܕܚܕܬܐ ܐܝܢܐ ܩܝܘ ܒܐܚܝ̈ܐ ܕܝ. ܐܝܢܐ ܩܝܘ ܐܗܐ ܚܠܡܐ ܕܒܥܬ ܗܘܐ ܣܝܡܬ ܠܐ ܣܝܡܝ ܠܘܟ، ܓܒܝܪܬ ܠܡܕܘܢܐ ܓܝܪ. ܝܐ. ܕܡܝܢܐ ܐܘ ܥܕܘ ܕܩܘܕܪܬܘܟ ܢܕܥܪܬ ܗܘܐ ܐܘ ܙܒܢܐ، ܐܗܐ ܚܠܡܐ ܕܘܟ ܡܢ ܘܝܢܐ، ܡܢ ܒܥܬ ܗܘܐ ܣܝܡܬ ܗܘܐ، ܝܥܢܝ ܓܝܪ ܡܬܐ، ܟܡܐ ܕܩܪܝܐ ܪܠܝܘܢ ܗܝܣܬܘܪܝܐ ܘܐܪܟܝܘܠܘܓܝܐ، ܒܣ ܩܝܘ ܗܢܝ، ܝܥܢܝ ܡܢ ܒܥܬ ܗܘܐ ܣܝܡܬ ܗܘܐ ܐܝܢܐ ܩܕ ܣܝܡܬ ܗܘܐ ܗܢܝ؟ ܐܘܢܘ ܟܬܘܝ ܠܝ ܢܝܫܘ ܒܚܝܝ ܕܝ، ܡܚܬܘܝ ܠܝ ܩܡ ܥܝܢܝ، ܝܥܢܝ ܥܠ ܐܝ ܣܪܝܘܬܝ ܕܝ، ܥܠ ܐܝ ܗܝܘܬܝ ܕܝ، ܐܘ ܒܥܝܢܘ ܕܡܩܘܝܢܘ ܪܘܚܝ ܓܠܒܐ. ܐܘ ܒܥܝܢܘ ܕܩܘܝܢܘ ܒܘ ܓܒܘ ܕܡܝܢܐ ܕܝ ܬܘܕܝܬܘ، ܒܘ ܓܒܘ ܕܝ ܡܪܕܘܬܘ، ܘܗܢܝ ܘܝܢ ܕܓܘܪܫܝ ܘܝ ܠܝ. ܘܟܬܠܝ ܗܫܬܐ ܝܐ ܚܘܒܝ ܕܝ ܓܠܒܐ ܩܘܝܬܘܝܘ. ܘܟܘ ܩܘܪܝܢܘ ܓܠܒܐ ܡܕܘܢܐ، ܝܥܢܝ ܥܠ ܐܝ ܗܝܘܬܝ ܕܝ، ܝܥܢܝ ܗܢܝ ܘܝܢܘ ܒܥܝܢܘ ܕܩܘܕܢܘ، ܚܬܐ ܒܠܟܐ ܒܙܒܢܘ ܕܚܕ ܩܘܕܪ ܣܘܝܡ ܡܕܘܢܐ ܪܒܐ، ܝܥܢܝ ܟܬܘܒܐ ܐܘ ܡܕܐ ܗܘܟܐ، ܠܓܢ ܐܝ ܗܝܘܬܘ، ܕܝ ܥܠܝܡܘܬܘ ܒܐܘܪܘܦܐ ܬܘܐ ܗܝܢܬܪ ܥܠܝ ܐܝܢܐ ܩܐ ܕܘܬܢ ܕܚܘܙܢ ܕܩܘܪܢ، ܝܥܢܝ ܕܩܘܪܢ ܥܠ ܐܘ ܡܕܐ ܕܚܘܙܢ ܪܘܚܝܐ ܒܓܘܐ ܕܘ مجتمع. ܝܥܢܝ ܐܘ ܡܕܐ ܕܒܥܬ ܗܘܐ ܣܝܡܬ ܗܘܐ ܐܝܢܐ ܩܝܘ ܚܬܘܐ ܗܢܒܘܟ ܠܘ ܓܢܪܛܘܢ، ܝܥܢܝ ܠܘ ܓܝܠ ܕܘܬܐ ܒܠܟܐ ܠܐ ܕܟܘܬܘܢܢܝ، ܠܐ ܥܝܫܝ ܥܣܩܘܬܘ ܐܗܐ ܩܡܘܝܐ ܕܐܬܢ ܝܥܢܝ. ܗܘܟܐ ܐܢܐ ܩܐ ܒܘ ܙܒܢܢܘ ܣܬܐ ܕܥܪܢܘ، ܬܡ ܒܘ ܙܒܢܢܘ ܕܟܬܘܐ ܗܩܐ ܐܝ ܚܘܒܘ ܫܚܢܬܘ، ܕܥܪܢܘ ܠܘ ܐܬܪܘ. ܕܥܪܢܘ ܠܘ ܐܬܪܘ ܦܐܫܢܘ ܫܬܘ ܡܘܪ ܓܒܪܝܐܝܠ. ܐܝܢܐ ܫܬܘ ܕܥܪܬ؟ ܕܥܪܢܘ ܒ 89. 89. ܐܝܢܐ ܩܝܘ ܕܚܪܬ ܐܥܠܐ ܐܘ ܩܪܘܒܘ ܓܠܒܐ ܫܚܝܢܘ ܒܝܢ ܠܝ PKK ܘܠܝ ܥܣܟܪ. ܕܥܪܢܘ ܦܐܫܢܘ ܫܬܘ ܬܡܘ، ܩܪܐ ܠܝ ܣܪܝܘܝܘ ܘܡܩܘܐ ܠܝ ܕܡܝܢܐ ܐܘ ܣܪܝܘܝܐ ܕܝ ܘܒܓܘܐ ܕܝ ܥܕܬܘ ܣܬܐ ܝܐ ܩܘܠܐ ܘܝܥܢܝ ܝܠܝܦܝܢܐ، ܡܚܠܩ ܘܐ ܠܢ ܕܘܣܐ ܒܣܝܡܐ ܬܡܘ. ܦܐܝܬܐ ܬܡܘ ܣܬܐ ܗܘܝ ܐܢܐ ܩܐ ܟܬܘܐ ܒܘ ܙܒܢܢܘ ܕܝ ܢܥܡܘܬܘ، ܟܬܘܐ ܚܠܡܘ. دائماً ܟܚܘܠܡ ܟܘܡܪ ܐܘ ܐܬܪܘ ܗܘܟܐ، ܐܘ ܐܬܪܘ ܗܘܟܐ، ܘܐܘ ܐܬܪܘ ܒܣܝܡܘܝܘ، ܐܘ ܐܬܪܘ دائماً ܪܚܝܡ، ܚܕ ܟܪܚܡ ܠܗ. ܒܣ ܐܘ ܡܕܐ ܕܚܕ ܐܢܐ ܩܐ ܡܕܐ ܙܝܘ ܡܪܟܐ، ܦܐܫ ܙܒܢܘ ܗܪܟܐ، ܘܕܥܪ ܠܬܡܘ، ܚܠܝܩ ܡܕܘܢܐ ܚܕܬܐ. ܚܕ ܟܚܘܙܐ ܐܘ ܡܕܐ ܕܚܕ ܡܦܬܟܪ ܘܝܐ ܒܝܢܐ ܩܕ ܢܦܩ ܢܥܝܡܘ ܘܕܥܪ ܬܡܘ، ܐܚܝ̈ܐ ܡܓܝܪ̈ܐ ܝܢܐ. ܠܐ ܬܝܘܟ ܕܘ ܡܕܐ ܕܚܕ ܡܦܬܟܪ. ܐܗܐ ܡܕܘܢܢܝ ܟܡܬܝܩܢܘ ܠܘܙܡ ܟܠ إنسان ܕܚܘܙܐ ܠܗ، ܠܓܢ ܕܩܘܕܪ ܦܘܗܡ ܡܢ ܫܟܠܝܘ. ܘܐܢܘ ܐܗܐ ܡܕܘܢܢܝ ܚܙܐ ܠܝ ܓܠܒܐ. ܡܕܥܪܢܘ ܒܬܪ ܡܘ ܐܬܪܘ، دائماً ܐܘ ܐܬܪܘ ܪܚܝܡܘܝܘ، ܒܠܒܝܢܝܘ، ܘܐܝ ܚܘܒܝܕܢ ܓܠܒܐ، ܝܥܢܝ، ܥܠ ܐܘ ܐܬܪܘܝܘ. ܟܝ ܒܘܟ ܡܚܬܬ ܨܒܥܘܟ ܥܠ ܗܢܐ ܡܫܝܠܢܝ ܕܟܡܐ ܬܥܠܐ ܙܟܝ، ܡܩܡ ܒܟܡܐ ܝܘܡܐ ܒܙܒܢܘ ܦܪܣ ܠܢ ܬܚܪܣܝܘܬܐ ܒܨܝܪܝܐ ܬܝܘܐ ܥܠ ܛܝܡܘܝܘܬܐ. ܗܪܟܐ ܒܘ ܡܥܪܒܘ، ܗܪܟܐ ܐܘ إنسان، ܐܘ ܒܪܢܫܘ، ܝܥܢܝ ܒܩܡܝܬܘ ܗܝܐ ܟܘܬܐ، ܐܘ individ. ܡܩܡ ܟܠ ܡܕܐ ܐܘ إنسان ܟܘܬܐ، ܐܘ respect، ܕܝܡܘܩܪܛܘܝܘܬܘ. ܝܥܢܝ ܡܕܘܢܐ ܚܬܢܝ ܢܐ ܡܚܣ ܠܘܟ ܚܕ ܦܐ ܐܠܘ ܬܡܘ ܒܘ ܐܬܪܘ، ܐܘ ܐܬܪܘ ܒܣܝܡܘܝܘ، ܒܣ ܐܗܐ ܫܪܛܬ ܠܐ ܬܢܐ ܒܣܝܡܐ. ܐܗܐ ܡܕܒܪܘܢܐ، ܐܘ system ܠܐ ܬܝܘ ܒܣܝܡܐ. ܡܢܝܘ؟ ܗܝܐ ܗܢܝ ܢܐ ܕܟܘ، ܐܢܐ ܩܝܢܐ ܩܕ ܡܚܬܬ ܗܢܝ ܟܠܗ ܡܥܒܪܬܐ ܒܓܘܐ ܕܚܕܘܕܐ، ܟܘ ܩܘܝܬ ܠܘܟ ܣܪܬܘ ܓܠܒܐ négatif ܥܠ ܐܘ ܐܬܪܘ. ܝܥܢܝ ܐܘ ܐܬܪܘ ܒܠܟܐ ܠܐ ܟܘܕܥܢܘ، ܝܥܢܝ ܥܕܘ ܬܘܝܐ ܐܘ ܐܬܪܘ ܒܣ ܕܝܕܢ، ܐܗܐ قرارات، ܐܗܐ ܫܪܛܐ ܕܐܚܢܐ ܕܡܚܬܝ ܘܝܢܢܐ، ܒܠܟܐ ܡܓܝܪܝ ܘܝܢܢܐ، ܒܣ ܒܘ ܫܟܠ ܟܬܢܐ ܬܡܘ ܐܗܐ ܫܪܛܐ، ܝܥܢܝ ܗܘܝ ܓܠܒܐ ܡܕܐ négatif ܐܥܡܝ، ܝܥܢܝ ܐܝܢܐ ܩܕ ܙܘܠܘܟ ܕܡܝܢܐ ܓܠܘܙܡ ܠܘܟ ܡܥܕܪܘܢܘܬܘ، ܓܙܘܟ ܠܘ ܦܘܠܝܣ ܕܡܝܢܐ. ܐܝܢܐ ܩܕ ܠܘ ܩܘܕܪܬ ܡܥܠܬ ܩܪܥܘܟ ܚܝܪܬ ܒܦܘܬܘ ܕܘ ܦܘܠܝܣ ܕܡܓܓܘܠܬ ܘܛܠܒܬ ܐܘ ܡܕܐ ܕܟܘ ܠܘܙܡ، ܠܘܙܡ ܩܪܥܘܟ ܗܘܐ ܟܝܦܘ، ܐܝ ܡܥܢܝܕܐ ܠܘ ܩܘܕܪܬ، ܝܥܢܝ، ܥܝܫܬ، ܝܥܢܝ، ܚܝܐ ܠܝܬܘ، ܠܬܢܐ ܡܟܦܝܘܢܐ. ܐܢܐ ܩܐ ܡܕܘܢܢܝ ܝܢܐ ܓܠܒܐ ܕܡܚܬܬܐ ܥܠ ܚܕܘܕܐ، ܡܦܬܟܪ ܠܝܦܐ، ܝܥܢܝ، ܛܐܪ، ܐܝ ܣܪܬܝ، ܝܥܢܝ، ܠܒܝ ܛܐܪ، ܝܥܢܝ، ܘܡܬܐ ܡܩܛܥ ܠܝܘܢ ܘܚܠܡܝܕܝ ܕܗܪܟܐ ܕܠܘ ܩܘܕܪܝܢܐ ܕܥܘܪܝܢܐ ܘܥܝܫܝܢܐ. ܝܥܢܝ ܬܡܐ ܐܘ ܫܟܠ ܕܥܝܫܝ ܗܘܐ ܐܘ ܥܡܝܕܢ ܟܠܗ ܓܬܘܬ ܝܐ ܓܪܥܘ ܕܘ ܐܓܐ، ܝܐ ܓܪܥܘ ܕܘ ܣܝܣܬܡ ܕܝ ܕܘܠܐ. ܘܕܐܝܡ ܗܬ ܐܚܢܐ ܠܐ ܠܬܚܢܐ ܘܗܢܟ ܠܐ ܠܥܠܢܐ. ܒܣ ܗܪܟܐ ܐܘ ܚܕ ܥܘܝܫ ܟܚܘܙܬ ܟܙܘܟ ܣܘ ܦܘܠܝܣ، ܝܐ ܟܙܘܟ ܣܝ ܘܙܝܪܘ ܡܫܓܘܠܐ ܬܥܡܐ ܒܥܝܢܝ ܫܘܝܘܬܐ. ܐܝܢܐ ܩܕ ܚܟܘܡܘܬܐ ܠܗ ܛܝܡܘܝܬܢܝ ܟܚܘܙܐ ܐܘ ܛܝܡܘ ܕܘ ܐܢܣܢ ܥܝܢܝܘ. ܒܣ ܒܘ ܐܬܪܢܘ، ܐܘ ܐܬܪܘ ܒܣܝܡܘ، ܒܣ ܐܘ ܥܡܘ، ܐܘ ܣܝܣܬܡ. ܗܢܝ ܢܐ ܟܡܐ ܗܘ ܩܝܘ. ܒܬܪ ܟܝܬܘ ܐܢܐ ܩܐ ܛܝܡܘܬܐ ܗܫܐ ܩܘܕܡܠܢ ܥܠܝܐ، ܝܥܢܝ، ܥܠ ܛܝܡܘܬܐ ܕܟܬܠܢ ܠܘ ܥܡܝܕܢ، ܝܥܢܝ، ܒܕܘܪܐ ܕܦܐܫܝ ܬܡܘ ܗܢܟ، ܟܘ ܦܝܫܝ ܚܠܡܘ ܡܠܐ ܒܬܚܐ. ܘܥܕܘ ܐܘܢܘ ܕܓܒܝ، ܡܚܬ ܠܝ، ܝܥܢܝ، ܡܩܪܪ ܠܝ ܥܠ ܚܝܝܕܝ ܕܡܝܢܐ ܥܕܘ ܕܙܝܢܘ ܠܬܘܪܟܝܐ، ܠܐ ܦܠܝ ܙܝܢܘ ܠܬܘܪܟܝܐ، ܕܡܝܢܐ ܠܕܘܟܬܘ ܕܘ ܩܝܛܘ ܐܘ ܡܕܐ ܗܘܩܐ. ܝܐ ܟܬܘܐ ܠܘ ܐܬܪܘ، ܦܘܝܫܢܘ ܒܩܪܝܘܬܐ ܒܝܢܘ ܥܡܘ، ܘܝܐ ܣܬܐ ܠܘ ܟܙܝܢܘ، ܝܥܢܝ. ܗܢܘ ܡܕܐ ܐܢܬܪܣܢܬ ܝܘ ܙܟܝ، ܗܬ ܣܬܐ ܟܡܬܠܗ ܘܓܠܒܐ ܢܘܫܐ ܣܬܐ. ܐܘܢܘ ܟܒܝܣܘ ܗܬܢܘ، ܐܘܢܘ ܡܪܒܢܘ ܒܣܛܢܒܘܠ 20 ܫܢ̈ܐ، ܐܬܝܢܘ ܠܣܘܝܕ، ܒܣ ܐܝܢܐ ܩܕ ܕܥܪܢܘ ܠܣܛܢܒܘܠ، ܩܕ ܦܘܫܢܘ ܒܣܛܢܒܘܠ، ܕܥܪܘܢܘ ܕܐܝܡ ܠܩܪܝܬܘ. ܝܥܢܝ ܚܟܡܐ ܚܣ ܪܘܚܐ product ܕܝ ܕܘܟܬܐ ܝܘ، ܝܥܢܝ ܬܡܘ ܝܘ ܐܬܪܝܕܝ. ܗܢܘ ܐܢܬܪܣܢܬ ܝܘ ܒܣ ܠܟܘ ܕܥܢܘ ܡܢܝܘ ܕܟܘ ܟܬܝܘ ܒܬܪܐ. ܫܪܘܠܘ. ܡܗܠܟܝܢܐ ܐܫܡܘ ܐܝܢܐ ܩܝܘ ܙܟܝ ܒܚܝܐ ܗܪܟܐ ܝܘܡܘܢܝܐ. ܐܘ ܥܕܘ ܟܠܢ ܒܕܘܟܬܘ، ܐܘ ܫܘܓܠܝܕܘܟ ܝܘ ܗܢܘ. ܕܘܟܬܘ ܓܠܒܐ ܐܢܬܪܣܢܬ ܕܘ ܩܝܛܘ، ܥܠܡܝܐ. ܟܘ ܚܘܙܝܢܐ ܗܪܟܐ ܐܝ ܕܘܟܬܘ ܕܣܝܡܝ ܗܘܐ ܡܥܡܪܝ ܗܘܐ ܓܡܝܐ ܕܘܝ ܡܩܡ. ܕܘܟܬܘ ܓܠܒܐ ܫܗܪܬܘ ܘܡܚܣ ܪܚܪܬ ܣܬܐ ܓܠܒܐ ܡܪܕܘܬܘܢܝܬܘ ܕܘ ܟܘܠܬܘܪܝܘ. ܘܗܪܟܐ ܦܬܚ ܠܘܟ ܫܘܓܠܘ. ܡܚܟܝ ܠܢ ܐܫܡܘ ܥܠ ܐܘ ܫܘܓܠܘ، ܥܠ ܚܝܐ ܝܘܡܘܢܝܐ، ܡܢ ܟܘ ܣܝܡܬ ܘܝܘܡܝܕܘܟ ܗܝܕܪ ܒܘ ܟܘ ܫܘܦܚ. ܗܝܐ ܟܦܠܝ ܡܫܪܢܘ ܗܘܩܐ، ܗܝܕܪ ܒܘ ܚܨܠܢܘ ܥܠ ܐܪܟܐ، ܫܘܓܠܢܘ ܒܕܘܟܬܘ ܚܪܬܘ ܡܩܡ ܟܬܘܐ ܠܢ ܕܘܟܬܘ ܥܡ ܚܕܘܕܐ، ܓܘܝܐ ܪܣܬܘܪܢܓ ܗܘܐ، ܡܙܒܠܢ ܬܡܘ ܒܬܪ، ܐܘܢ ܣܬܐ ܡܠܟ ܠܝ ܝܘܡܘ ܗܪܟܐ ܕܐ ܚܙܐ ܠܝ ܟܝܬܘ، ܝܥܢܝ، ܒܪܒܢܕܡܝܐ ܡܠܟ ܠܝ ܚܙܐ ܠܝ ܡܕܐ ܗܘܩܐ ܠܟܘ ܕܥܢܘ ܢܩܝܛ ܒܠܒܝ ܡܠܝ ܗܪܟܐ، ܝܥܢܝ ܟܝܬܘ ܚܝܐ. ܒܬܪ ܡܫܝܐ ܠܝ ܗܪܟܘ ܬܡܘ ܚܙܐ ܠܝ ܠܘܩܠܢܐ ܥܝܢܘ ܗܪܟܐ ܘܡܕܠܝ، ܘܠܐ ܬܡܐ ܡܕܐ ܒܓܘܗ، ܐܘܢܘ ܝܥܢܝ ܡܫܘܫܛ ܠܝ، ܫܩܝܠܝ ܠܘ ܡܬܡܐ ܕܘ، ܚܬܐ ܐܝܢܐ ܩܐ ܕܝ ܦܝܪܝܕܝ ܕܚܙܐ ܠܗ، ܐܬܝܘ ܡܠܐ ܠܝ ܡܘ، ܝܥܢܝ ܗܢܘ ܡܚܝܠܐ ܒܩܪܥܘܟ، ܗܝܕܪ ܒܘ ܟܣܝܡܬ ܡܕܐ ܗܪܟܐ، ܡܙܒܠܘܟ ܕܘܟܬܘ، ܕܘܟܬܘ ܪܒܬܐ ܗܘܐ، ܟܬܘܐ ܠܢ ܒܠܟܐ 20 ܫܓܘܠܐ، ܝܥܢܝ ܚܕܘܪܝܢܐ، ܓܕܘܬ ܡܚܬܬ ܪܘܚܘܟ ܒܡܕܐ ܗܘܩܐ ܕܠܟܘ ܕܥܬ ܡܓܢܘܬܘܟ ܡܢܗ. ܒܣ ܐܘܢܘ ܡܚܬ ܗܘܐ ܠܝ ܒܗܘܢܝ ܘܣܝܡܘ ܡܕܠܝ ܘܡܫܘܫܛ ܠܝ ܐܘ ܫܘܓܠܝܕܝ. ܘܡܕܐ ܕܓܪܫ ܠܗ ܐܝ ܕܩܝܕܝ ܓܠܒܐ، ܝܥܢܝ ܕܩܐ ܡܝܐ، ܐܝ ܡܝܐ ܕܡܝܢܐ ܐܘ بحر، ܕܘܟܬܘ ܒܣܡܬܘ ܝܘ. ܐܝܢܐ ܩܕ ܟܘܝܐ ܫܡܫܘ، ܐܝ ܗܘܐ ܕܟܘܝܐ ܐܘ ܡܘܙܘܓܘ ܕܟܘܝܐ ܒܣܝܡܘ، ܐܝ ܗܘܐ ܕܟܘܝܐ ܒܣܡܬܘ، ܟܝܬܘ ܥܡܘ ܓܠܒܐ. ܠܘ ܓܘܪܢܐܘ ܡܚܠܩ ܠܢ ܕܘܣ ܢܩܐ، ܘܗܘܩܐ ܗܘܝ. ܗܬ ܣܬܐ ܟܡܐ ܚܘܝܘ ܕܝܠܢܝܘܬܘ ܕܘ ܥܡܝܕܢ ܐܝ ܒܘܟ ܙܟܝ ܢܩܐ ܚܪܬܐ، ܝܥܢܝ، حقيقة ܐܘ ܥܡܝܕܢ ܡܩܝܣ ܟܫܝܪܘ ܝܘ ܟܘ ܚܘܙܐ ܟܪܐ، ܟܘ ܚܘܙܐ ܕܐܝܡ ܫܪܝܘܢܐ. ܕܘ ܫܪܘܪܘ، ܝܥܢܝ ܗܘܩܐ ܟܡܐ ܚܘܝ ܚܕ ܥܡܘ ܕܙܢܘ ܠܘ ܟܘܠ ܓܙܪܥܝܢܐ ܐܝ ܒܝ ܛܘܪܝܢܐ ܡܘܪܩ، ܝܥܢܝ ܚܕܘ ܡܕܐ ܗܬ ܣܡܠܘܟ ܗܪܟܐ. ܗܪܟܐ ܠܐ ܬܘܡܐ ܡܘ ܣܘܦܪ ܣܡܠܘܟ ܟܠ ܡܕܐ ܗܬܐ. طبعا ܥܕܘ ܐܚܢܐ ܒܝܫܬܐ ܓܠܝܐ ܒܣ ܥܡ ܦܪܓܘܢܐ ܓܚܘܙܢ ܐܝ ܕܘܟܬܬܐ، ܡܢ ܕܘܟܬܘ ܝܘ ܡܝܠܪܘܠ، ܡܢ ܕܘܟܬܘ ܒܣܡܬܘ ܐܢܬܪܣܢܬ ܝܘ. ܒܣ ܟܝܬ ܡܕܐ ܐܢܬܪܣܢܬ ܚܪܢܘ ܗܪܟܐ ܙܟܝ، ܐܫܡܐ ܕܝ ܕܘܟܬܘ Klippan، ܝܥܢܝ ܫܝܢܘ ܝܘ. Konst، ܗܢܘ ܝܘ، konst، ܐܡܢܘܬܘ، ܝܥܢܝ، ܘ ܟܦܐ، ܐܝ ܕܪܒܐ ܡܐ ܟܘܢܐ ܦܩܘ ܫܡܢܘ Klippans Konstcafé؟ ܗܝ ܕܘܡܢܘ ܠܟܘ ܘܐܝ ܕܘܟܬܐ، ܝܘܬܒܘܪܝ ܒܒܕܐܝܐ ܗܪܟܐ ܡܚܬܘ، ܐܝܢܐ ܩܕ ܐܘ ܣܘܝܕ ܒܙܒܢܘ ܡܚܪܒܠܗ ܥܡ ܕܢܡܪܟ، ܗܪܟܐ ܝܥܢܝ ܗܘܝܐ ܟܠ ܡܕܐ، ܕܘܟܬܐ ܓܠܒܐ ܡܪܕܘܬܢܝܬܐ ܝܘ، ܘܡܘܚܣܬܐ ܟܡܚܬܐ ܕܚܝܪ ܕܥܕܐ ܒܝܘܬܒܘܪܝ ܡܩܪܪܐ ܝܥܢܝ ܠܟܐ ܒܥܝ ܕܡܝܓܝܪ ܐܘ ܡܘܙܘܓܘ، ܡܝܓܝܪ ܐܘ milieu ܕܗܪܟܐ، ܟܐ ܒܥܝ ܕܦܐܫ ܟܘܬ ܟܬܝܘ، ܒܣ ܗܐ ܛܒܝ ܠܘܙܡ ܐܫܡܘ ܡܝܚܬܬ، ܐܢܐ ܩܐ ܐܫܡܐ ܕܝ ܕܘܟܬܐ ܟܡܝܠܗ Klippan، ܘܗܪܟܣܬܐ ܟܝܬܘ ܓܠܒܐ ܡܢܝ ܟܘ ܣܝܡܝ konst، ܝܥܢܝ ܟܘ ܣܝܡܝ ܫܟܠܐ ܕkonst. ܝܥܢܝ ܪܫܘܡܐ ܗܘܢ. ܪܫܘܡܐ ܗܘܢ، ܟܣܝܡܝ ܗܝܟܠܐ، ܡܐ ܗܝܟܠܐ، ܡܐ ܟܠ ܡܕܐ، ܡܐ ܟܠ ܫܟܠ ܕܘ konst ܟܝܬܘ ܗܪܟܐ ܒܝ ܕܘܟܬܐ. ܘܒܬܪ ܐܝܢܐ ܩܕ ܦܬܚܠܢ ܗܪܟܐ، ܝܥܢܝ ܡܚܬܠܢ ܐܫܡܐ، ܝܥܢܝ ܡܕܠܢ ܟܠ ܡܕܐ ܥܡ ܚܕܘܕܐ. ܐܘ ܥܕܢܐ ܐܢܐ ܩܐ ܐܬܝ ܡܛܝ ܐܘ ܙܒܢܘ، ܫܓܝܠܢ، ܝܥܢܝ ܗܢܝ ܙܒܢܘ 13 ܫܢ̈ܐ ܟܘ ܫܘܓܢܘ ܗܪܟܐ، ܡܛܝ ܐܘ ܙܒܢܘ ܐܢܐ ܩܐ ܡܫܘܫܛܠܝ ܪܘܚܝ، ܡܕܠܝ ܒܩܡܝܬܘ، ܡܕܠܝ local ܢܥܝܡܘ، ܗܕܪ 80 kvadratmeter ܗܘܐ. ܒܬܪ ܡܕܠܝ ܐܘ local ܕܝ ܒܢܝܐ ܕܟܬܝܘ، ܐܘ طابق ܬܚܬܘܝܘ، ܕܟܬܝܐ ܥܠܝ ܐܪܥܘ، ܡܕܠܝ ܟܘܠܗ. ܒܬܪ ܒܙܒܢܘܣܬܐ ܡܛܝܢ ܠܕܪܓܘ ܐܝܢܐ ܩܕ ܒܝܥܝ ܡܘܪܝ ܕܝ ܒܢܝܐ ܕܡܙܒܠܐ، ܫܩܝܠܝ ܒܢܝܐ ܟܘܠܗ. ܐܘ ܥܕܘ ܟܬܠܝ ܦܬܟܪܐ ܕܡܫܘܫܛܢܘ ܠܗ ܙܬܪ، ܕܡܥܡܠܢܘ، ܩܐܬܠܝ ܝܥܢܝ ܒܝ ܕܘܟܬܬ̈ܐ ܚܕܘܪܝܢܐ ܥܠ ܟܬܝܘ kulturel ܕܘܟܬܐ ܡܪܕܘܬܢܝܬܐ، ܠܟܐ ܒܥܝ ܕܡܥܡܪܝ. ܒܣ ܐܘܢܘ ܚܕ ܡܢܝ ܕܩܐܬܠܗ ܐܪܥܘ ܕܒܘܕܢܘ ܡܥܡܠܢܘ ܐܝܒܐ. ܟܘ ܒܥܢܘ ܕܡܥܡܠܢܘ ܐܝ ܒܢܝܐ ܟܝܟܐ ܡܘܪܘܢܘ ܠܗ. ܐܝ ܕܘܟܬܐ ܟܡܚܘܝܘ ܕܐ ܬܘܪܝܣܬ ܝܘ، ܝܥܢܝ، ܒܣ ܐܬܘ ܡܢ ܫܟܠ ܡܫܬܪܝܐ ܟܘܬܐ ܠܗܪܟܐ، ܟܘܬܐ ܬܘܪܝܣܬ ܡܐ ܐܬܪ̈ܘܬܐ ܡܫܚܠܦ̈ܐ، ܝܐ أغلب ܣܘܝܕܝ̈ܐ ܝܢܐ، ܚܙܝܠܢ ܐܘܟܐ ܫܩܨܬ ܐܘܟܐ kulturel ܠܗܪܟܐ، ܒܝܢ ܕܐ ܡܫܬܪܝܐ ܕܘܟ ܡܢ ܡܫܬܪܝܐ ܟܘܬܐ ܠܘܟ؟ ܗܝ ܐܘ ܥܕܘ ܒܘܣܬ ܗܘܐ ܡܫܬܪܝܐ ܓܠܒܐ ܡܐ ܡܫܬܪܝܐ ܕܝ ܗܢܝ ܫܓܘܠܐ ܕܟܬܢܐ ܗܪܟܐ ܚܕܘܪܝܢܐ ܢܐ. ܒܣ ܒܘ ܩܝܛܘ ܟܝܬܘ ܡܐ ܒܪܝܬܘ ܟܘܠܗ ܟܝܬܘ ܢܘܫܐ ܗܪܟܐ. ܘܫܟܠ ܕܡܠܢ ܝܥܢܝ ܥܠ ܟܬܝܘ ܐܘ konst ܕܘܟܬܐ ܡܪܕܘܬܢܝܬܐ، ܟܘܬܐ ܡܐ ܒܪܝܬܘ ܟܘܠܗ. ܝܥܢܝ ܟܚܘܙܬ ܟܝܢܝܐ، ܟܚܘܙܬ ܐܢܓܠܝܙܝܐ، ܟܚܘܙܬ ܦܪܢܣܝܐ، ܟܚܘܙܬ ܐܣܦܢܝܘܠܝܐ، ܡܐ ܒܪܝܬܘ ܟܘܠܗ ܟܝܬܘ ܗܪܟܐ. ܘܥܠܢܟ ܝܥܢܝ ܟܘܐ ܓܠܒܐ ܡܕܘܢܐ ατελεία ܕܟܦܬܚܝ ܟܘ ܓܪܫܝ ܥܡܘ، ܘܗܢܟ ܟܘܬܢ ܟܘܟܠܝ ܝܥܢܝ، ܘܓܝܬܘܝ، ܘܟܘܬܢ ܓܡܬܢܘܚܝ ܗܪܟܐ. ܓܠܒܐ ܡܐ ܡܫܬܪܝܐ ܕܢܣܬܐ ܓܠܒܐ ܟܘ ܫܘܓܠܝ intensivt، ܝܥܢܝ ܝܘܡ ܒܘ ܝܘܡܘ ܟܘܠܗ، ܒܬܪ ܟܕܘܬܢ ܠܗܪܟܐ ܓܡܝܕܢܐ ܟܘܣܐ ܕܚܡܪܐ ܘܡܕܐ ܘܟܡܬܢܘܚܝ، ܟܘܕ ܡܪܘܐ ܠܢ ܡܝ ܒܕܐܝܐ، ܡܝ ܫܡܫܘ ܘܡܝ ܡܝܐ ܘܒܚܪ. ܟܘܒܢ ܬܢܝܚܘܬܐ. ܟܘܡܒܝܢܟܘܢ ܓܠܒܐ ܫܦܝܪܐ. ܓܠܒܐ. ܡܫܢܘ ܚܘܩܣܬܐ ܙܟܝ، ܝܥܢܝ ܐܝܢܐ ܩܕ ܫܩܠܬ ܗܘܐ ܕܡܢ ܕܘܟܬܐ ܚܕܪܬܐ، ܡܩܝܣܬ ܗܘܝܐ ܛܒܬܐ ܣܬܐ، ܫܦܝܪܬܐ ܣܬܐ، ܒܝܢ ܐܠܐ ܝܣܬܐ ܕܘܟܬܐ ܕܗܬ ܚܠܝܩܐ ܠܘܟ ܡܘ صفر. ܘܒܠܟܐ ܠܡܗܠܟܘ ܚܬܐ ܝܣܬܐ ܛܒܬܐ. ܐܝܢܐ ܡܢܗ ܓܪܚܡܬܘ ܐܠܐ ܙܬܪ؟ ܐܘ، ܗܬܐ ܐܝ ܪܘܚܝ ܕܝ ܡܚܬܠܝ ܥܠܬܐ، ܝܥܢܝ ܗܬܐ ܟܬܠܐ ܕܘܟܬܐ ܓܒܝ ܓܠܒܐ. ܠܐ ܦܠܝ ܡܩܝܣܢܘ ܠܗ ܥܠ ܡܕܐ ܕܫܘܩܢܘ ܠܗ ܚܕܝܪܐ ܘܢܘܫ ܚܪܢܐ ܕܡܚܬܠܗ ܐܘ ܐܢܪܓܝܐ ܕܐܥܠܗ. ܗܬܐ ܐܠܝ ܣܡܠܝ ܡܐ ܟܠ ܡܕܐ. ܘܛܒܝ ܟܦܝܫܘ، ܝܥܢܝ ܟܘ ܦܝܫܘ ܒܘ ܠܒܘ ܣܬܐ ܙܬܪ. ܢܩܘܬܐ ܒܠܟܐ ܚܕ ܟܚܘܙ ܐܫܡܘ ܒܣܡܝܘܬܐ ܣܬܐ، ܝܥܢܝ ܚܕ ܠܟܘ ܒܥܕ ܕܡܫܘ، ܝܥܢܝ ܒܠܟܐ ܚܕ ܩܘܕܪ ܣܘܝܡ ܓܠܒܐ ܡܕܘܢܐ ܪܒܬܪ ܣܬܐ، ܒܣ ܥܠ ܟܬܝܘ ܕܡܝܢܐ ܕܝܕܝ ܘܝ ܚܠܩܝ ܕܝ ܐܘܢܘ ܟܘܡܢܘ ܓܡܟܦܝܘ، ܝܥܢܝ ܓܡܚܠܩܢܐ ܕܘܣܬ ܠܓܘܪܢ ܕܐܘܢܘ ܕܟܘ ܒܥܢܘ. ܘܗܘܟܐ ܗܘܝܐ. ܫܦܝܢܐ ܠκαπίτελ ܚܪܢܐ، ܙܟܝ. ܐܘ ܥܡܐ ܕܢ، ܝܥܢܝ ܐܚܐ ܐܝܕܐ ܡܘ ܡܘܡܘܢܘ ܟܡܓܪܒ ܕܡܒܣܡܐ ܐ ܫܪܛܬܐ ܐܝܕܐ. ܗܢܘ ܩܪܘܒܘ ܕܘ ܡܘܡܘܢܘ، ܒܣ ܐܘ ܥܡܐ ܕܢ، ܚܕܐ ܩܠܘܬܐ ܟܘܬܝܢܐ ܐܚܢܐ ܡܢ ܐܬܪ̈ܘܬܢܝ دايم ܗܘܝܠܢ ܩܪܘܒܐ، ܗܡ ܡܚܠܨܝܢܐ ܪܘܚܝܢܐ ܡܘܡܘܢܘܝܘ، ܘܗܡ ܣܬܐ ܡܝܕܐ ܕܐܘ system ܛܘܪܐ ܗܘܐ ܠܢ ܠܪܒܐ ظلم ܠܢ، دايم ܣܬܐ ܗܘ ܒܝܢܐ ܩܪܘܒܘ سياسي. ܘܒܢ ܐܬܪ̈ܘܬܢܝ ܣܬܐ ܕܐܬܝܢܐ، ܝܥܢܝ، ܗܘܝܠܢ ܩܪܘܒܐ سياسي ܗܪܟܐ، ܡܪܟܒܠܢ ܚܘܕܪ̈ܐ، ܚܘܝܘܕ̈ܐ، ܫܘܬܐܣ̈ܐ. ܗܘܬ ܚܦܝܛܐ ܒܡܣܐܝܠ ܐܢܝ، ܒسياسة، ܒܚܘܕܪ̈ܐ، ܒܡܣܐܝܠ ܐܢܝ؟ ܐܘܢܐ ܡܘ ܝܘܡܐ ܕܟܐܬܐ ܠܒܠܝ، ܥܒܝܪܐ ܝܢܐ، ܝܥܢܝ، ܒܘ ܚܘܕܪܐ، ܘحتى غلبة active ܝܢܐ ܒܥܕܬܐ ܣܬܐ، ܘܚܙܐ ܠܢ، ܝܥܢܝ، ܐܗܐ ܫܪܛܐ ܕܡܓܝܪܝ، ܥܒܝܪܐ ܝܢܐ ܒܫܪ̈ܛܢܝ ܣܬܐ ܕܡܝܢܐ ܐܘ ܙܒܢܐ ܕܟܬܒܐ، ܘܓܒܐ ܕܐܢ ܐܬܘܪ̈ܝܐ ܕܠܐ ܩܕܪ ܗܘܐ، ܝܥܢܝ، ܕܥܒܪ ܓܘܐ ܕܝ ܥܕܬܐ. حتى ܐܘܢܐ ܚܡܢܝ ܕܡܚܬ ܗܘܐ قرار ܐܥܠܝܢܐ ܕܠܐ ܩܕ ܗܕܡܐ ܕܚܘܕܪܐ ܐܬܘܪܝܐ ܕܠܐ ܩܕܪ ܕܝܣܩ ܠܡܕܒܚܐ ܓܘܐ ܕܝ ܥܕܬܐ. ܘܗܬ ܐܒܪܐ ܕܝ ܥܕܬܐ، ܘܐܒܪܐ ܕܝ ܥܕܬܐ، ܝܥܢܝ. ܘܐܝ ܪܘܚܐ ܕܝ ܟܠܗ، ܝܥܢܝ، ܥܠ ܐܝ ܥܕܬܐ ܡܚܬܐ ܗܘܐ. ܬܡܐ ܗܘܝܠܢ ܐܗܐ problem ܐܢܝ، ܘܐܚܢܢ ܩܐܡܐ ܝܢܐ مقابل، ܘܠܐ ܛܪܐ ܠܢ، ܝܥܢܝ، ܠܐ ܡܬܚܐ ܠܢ، ܠܐ ܡܘ ܚܘܕܪܐ ܘܠܐ ܡܝ ܥܕܬܐ. ܘܒܣ ܚܙܐ ܠܢ ܐܚܝ، ܐܫܡܐ ܒܘ ܙܒܢܐ ܣܬܐ ܗܘܝ ܗܘܐ ܐܫܡܐ ܥܣܩܘܬܐ، ܐܝܢܐ ܩܕ ܗܘܝ ܗܘܐ قرار، ܝܥܢܝ، ܕܠܐ ܡܬܥܡܕ، ܬܘܕ ܒܓܒܐ ܕܚܘܕܪܐ ܐܬܘܪܝܐ ܕܠܐ ܡܬܥܡܕ ܝܢܐ ܥܝܡ̈ܐ، ܐܘ ܕܠܐ ܝܣܩܝ ܠܘ ܡܕܒܚܐ، ܐܚܢܢ ܓܒܝܢܐ ܒܝܬܒܪܝ ܗܘܝ ܗܘܐ ܐܘܚܐ. ܡܪܗ ܕܝܣܩܬ ܠܘ ܡܕܒܚܐ ܟܬܘܐ problem. ܐܡܝ، ܠܐ ܠܝܘܕ ܡܩܡ، ܡܠܐ ܓܙܢ ܐܚܢܢ ܠܝ ܥܕܬܐ، ܘܓܝܣܩܬ ܠܘ ܡܕܒܚܐ. ܘܚܕ ܡܓܪܒ، ܛܪ ܡܓܪܒ ܪܘܚܗ، ܘܒܣ ܐܙܢܐ، ܝܥܢܝ، ܝܣܩܢܐ ܠܘ ܡܕܒܚܐ ܣܬܐ، ܘحتى ܐܢܐ ܚܬܢܐ ܡܠܝܬܐ ܒܕܢܝܐ ܣܬܐ، ܘܠܐ ܗܘܐ ܐܢܫܐ ܠܐ ܩܕܪ ܕܐܡܪ ܡܕܐ، ܘܬܡܐ ܡܚܘܐ ܠܗ، ܝܥܢܝ، ܒܥܝܘܐ ܝܢܐ. ܘܠܐ ܚܙܐ ܠܢ ܦܪܫܘܢܐ ܐܚܢܢ، ܝܥܢܝ، ܒܝܢܐ ܠܢ ܘܠܐ ܐܢܝ ܕܚܫܒܝ ܗܘܘ ܪܘܚܝܐ ܐܡܘܪܐ ܕܝ ܥܕܬܐ. ܘܡܕܠܢ ܝܡܫܬܠܢ ܘܬܝܕܢ ܘܒܚܪܝܬܐ ܟܡܢܐ، ܝܥܢܝ، ܗܘܝ نتيجة ܛܒܐ، ܝܥܢܝ، ܗܘܝ ܐܘܥܕܐ ܡܫܘܫܛ، ܝܥܢܝ، ܘܚܘܕܪܐ ܣܬܐ ܘܥܕܬܐ ܣܬܐ. ܟܬܠܝ ܠܘܟ ܫܝܠܐ ܗܬ ܒܚܣܘܐ ܠܘܟ ܡܝ ܥܕܬܐ ܡܬ ܐܘܒܐ ܟܬܘܐ ܠܝ ܚܠܡܐ ܐܒܥܢܐ ܕܣܡܢܐ ܠܗ ܘܗܢܐ ܡܝܢܐ ܣܬܐ ܣܡܠܝ. ܡܢ ܗܘܐ ܗܢܐ ܟܝܒܘܟ ܡܦܢܬ ܐܥܠܗ ܒܬܪ ܡܟܡܢܐ ܒܫܝܠܐ ܐܚܪܢܐ. ܗܝ ܐܘܢܐ ܐܘ ܚܠܡܝ ܕܝ ܐܘܒܥܘܐ ܝܢܐ ܕܚܕ ܩܕܪ، ܝܥܢܝ، ܬܘܐ ܐܠܗ ܠܝ ܥܠܝܡܘܬܐ ܕܐܘܥܕܐ ܕܩܕܪܝ ܥܒܪܝ ܒܓܘܐ ܕܝ ܥܕܬܐ ܙܬܪ، ܝܥܢܝ ܬܘܐ ܠܢ ܡܗܘܐ ܫܩܘܠܐ ܒܓܘܐ ܕܝ ܥܕܬܐ ܙܬܪ، ܕܩܕܪܝܢܐ ܥܒܪܝܢܐ، ܡܓܝܪܝܢܐ، ܐܘ ܒܠܟܐ ܪܦܘܪܡܝܪܐ. ܣܝܡܝܢܐ ܠܗ، ܠܐ ܡܕܐ ܕܡܬ ܐܝ ܪܘܚܢܝܘܬܐ، ܠܐ ܓܠܘܙܡ ܚܕ، ܒܠܟܐ ܠܐ ܬܝܐ ܐܘ ܫܘܠܐ، ܠܐܢ ܕܐܚܢܢ ܕܐܬܝܢܐ ܕܡܫܪܝܢܐ ܕܚܠܛܝܢܐ ܪܘܚܝܢܐ ܒܝ ܪܘܚܢܝܘܬܐ، ܒܣ ܒܓܘܐ ܕܝ ܥܕܬܐ ܠܓܢ ܕܩܕܪܐ ܓܘܪܫܐ ܐܝ ܥܠܝܡܘܬܐ، ܘܟܡܢܐ ܥܠ ܟܠ ܥܠܝܡܐ ܕܟܐ ܩܐܡ، ܟܝܬܐ ܐܗܐ ܫܪ̈ܛܢܝ ܓܠܘܙܡ ܡܚܬܐ ܥܠ ܪܘܚܗ، ܠܓܢ ܕܠܐ ܛܘܪܝܢܐ، ܝܥܢܝ ܕܦܫܪܝܢܐ ܒܚܕܘܢܩܐ. ܘܗܢܐ ܐܘܢܐ غلبة ܥܒ ܡܦܬܟܪܘܐ ܝܢܐ ܐܦܐ، ܝܥܢܝ ܩܘܕܢܐ، ܕܥܘܒܪܢܐ، ܕܡܚܪܟܬ ܥܠܝܡܘܬܐ. ܥܠܝܡܘܬܐ ܕܥܒܪܝܢܐ، ܝܥܢܝ ܣܝܡܝܢܐ ܡܝܕܘܢܐ ܥܡ ܚܕܘܕܐ ܒܓܘܐ ܕܝ ܥܕܬܐ، ܘܩܕܪܝܢܐ، ܝܥܢܝ، ܐܘܢܐ ܚܘܙܝܢܐ، ܝܥܢܝ، ܥܘܕܐ ܕܚܕ ܚܘܝܪ ܒܘ ܙܒܢܐ ܕܦܐܬ، ܝܥܢܝ ܕܝܣܐ غلبة ܓܘܪܢ ܕܥܡܪܝ ܦܝܫܝܢܐ ܒܓܘܐ ܕܝ ܥܕܬܐ، ܘܠܐ ܡܬܚܪܝܢܐ ܡܝܢܐ، ܘܟܡܓܪܒܝܢܐ ܥܕܘ حتى ܐܢܐ ܥܝܡܝܕܢ ܣܬܐ، ܝܥܢܝ ܕܩܘܕܪܝ ܕܡܚܠܩܝ ܕܘܣܐ ܕܒܬܪܝܢܐ، ܝܥܢܝ ܦܝܫܝܢܐ ܒܓܘܐ ܕܝ ܥܕܬܐ. ܝܥܢܝ ܥܕܬܐ ܡܕܡ ܣܗܡܐ ܪܒܐ ܝܘ ܒܓܘܝܢܐ. ܐܘܟܝ. ܐܝܢܐ ܩܐ ܡܕܘܢܐ ܒܫܝܠܐ ܐܚܪܢܐ ܙܟܝ، ܥܠ ܒܬܝܡܐ ܕܝ سياسة. ܝܥܢܝ، ܐܗܐ ܫܪܛܐ ܕܘ ܘܩܬܐ ܗܘ ܕܟܡܚܟܬ ܥܠܗ ܬܡܢܝܐ ܘܬܫܥܝ̈ܐ. ܫܪܛܐ ܕܩܛܪ̈ܐ ܫܟܠ ܗܘܝܢܐ. ܐܕܝܘܡ ܟܐ ܥܝܫܝܢܐ ܫܪܛܐ ܕܩܛܪ̈ܐ ܫܟܠ. ܗܘܝ ܫܘܬܐܣ̈ܐ ܡܫܚܠܦ̈ܐ. ܟܬܘܐ ܚܘܝܕܐ ܐܬܘܪܝܐ ܒܬܪ ܦܬܝܚ ܚܘܝܕܐ ܕܣܘܪܝܢܣܟܐ. ܒܬܪ ܢܦܩ group ܕܐܡܪ ܐܚܢܢ ܠܐ ܟܣܝܡܢܐ ܦܪܫܘܢܐ ܣܘܪܝܢܣܟܐ، ܐܣܝܪܝܣܟܐ، ܘܒܕܐ ܠܗ ܡܗܢܐ ܒܢܫܡܢ، تاجر ܒܢܫܡܢܢܝ ܟܠܗ، ܘ group ܕܕܘܪܘܢܘܝ، ܘܐܝܐ ܟܢܘܝܬܘ ܚܬܘ ܕܐܢ ܐܬܪ̈ܘܬܐ ܕܟܐ ܥܝܫܝܢܐ ܐܦܐ، ܘܥܡܐ ܕܐܢ ܕܪܒܐ ܡܕܪ، ܘܐܓܒܐ ܕܡܫܬܥܠܗ ܕܘܪܐ. ܗܘܟܐ ܡܢ ܣܪܛܐ ܓܘܢܝܬܐ ܟܬܠܘܟ ܥܕܘ ܥܠ ܐܝܐ ܟܢܘܝܬܘ ܕܘ ܥܡܐ ܕܐܢ ܡܝ ܚܣܪܝܘ. ܐܘܢܐ ܕܡܢܘ ܩܝܡܢܐ ܒܘ ܓܒܐ ܕܡܝܢܐ ܕܐܢ ܐܬܘܪ̈ܝܐ، ܘܦܠܚܠܢ ܝܥܢܝ غلبة ܓܝ ܕܘ ܚܘܕܪܣܬܐ ܘܒܬܪ ܒܘ ܓܒܐ ܕܘ ܦܘܬܒܘܠܣܬܐ، ܗܘ ܡܕܠܝ ܡܫܬܐܠܢܘܬܐ ܒܓܝ ܕܘ ܓܒܐ ܕܘ ܦܘܬܒܘܠ. ܘحتى ܒܘ ܙܒܢܢܘܣܐ دائماً ܐܝ ܥܕܬܐ ܥܡܝܢܝܐ. ܟܬܘܐ ܡܕܢܢܝ ܕܢܦܝܩܝ ܗܘܘ ܒܘ ܙܒܢܐ ܕ80 ܐ ܦܪܘܒܠܡܐ ܕܗܘܝܐ بين ܣܘܪܝܢܣܟܐ ܘܐܣܝܪܝܣܟܐ، ܗܢܟ ܛܒܝ، ܝܥܢܝ، ܐܘܢܐ ܠܬܢܐ negative ܥܠ ܐܘ ܡܕܐ ܕܗܘܝ. ܒܠܟܐ ܗܢܝ ܢܣܬܐ، ܐܘܢܐ ܒܚܙܝܬܝܕܝ ܗܢܝ ܢܣܬܐ ܕܣܡܐ ܕܡܛܘܪ، ܐܘ ܥܡܝܕܢ ܕܡܛܘܪ غلبة، ܚܝܦܐ. ܐܘ concurrence، ܐܘ concurrence، ܐܝ. ܒܣ ܐܢܐ ܩܐ ܒܘ ܙܒܢܢܐ، ܚܙܐ ܡܪܝ ܟܢܕ، ܐܘܢܐ ܒܥܝܢܝ ܗܘܟܐ، ܘܐܝ ܚܙܝܬܝܕܝ ܗܬܝܐ. ܚܙܐ ܡܪܝ ܟܢܕ ܒܝܢ ܐܘ ܥܡܐ ܟܝܬܘ group، ܝܥܢܝ، ܡܫܟܐ ܟܝܬܘ ܡܪܝ ܟܢܕ ܩܘܕܪܝ ܡܝܕܝ ܡܥܕܪܘܢ، ܝܥܢܝ ܒܙܘܙ̈ܐ. ܐܘ ܥܡܐ ܫܚܝܢܘܝܐ، غلبة ܥܠ ܡܬܘܢܝܘܬܐ. ܒܘ ܐܬܪܝܕܢ ܠܐ ܩܘܕܪܝܢܐ ܕܡܝܢܐ ܡܕܐ، ܝܥܢܝ ܕܥܒܪܝܢܐ ܒܡܬܘܢܝܘܬܐ ܡܕܐ ܗܘܟܐ، ܒܣ ܐܬܝܢܐ ܠܐܪܟܐ ܐܘ ܥܡܝܕܢ ܠܐ ܒܐ ܟܘܪܘܬܐ ܥܠ ܡܬܘܢܝܘܬܐ. ܘܐܘܢܐ ܒܥܝܢܝ ܗܘܟܐ ܗܘܝ، ܐܘ ܓܒܐ ܕܡܝܢܐ ܕܐ ܕܘܪܘܢܐ ܗܢ ܡܕܐ ܡܚܬܐ ܠܒܫܐ ܐܓܘܠܐ ܕܟܒܥܝ ܕܦܪܫ، ܝܥܢܝ ܣܝܡܝ ܚܘܝܕܐ، ܠܐ ܚܪܒܐ، ܠܐ ܟܗܘܐ ܝܥܢܝ ܐܢ ܫܡܢ̈ܐ، ܡܕܐ ܡܪܝ ܟܢܕ، ܐܒܝܥܝ ܕܡܝܕܝ ܡܪܝ ܟܢܕ، ܡܕܐ ܕܘܪܐ غلبة. ܐܝܩܠܐ ܕܒܝܢ ܣܘܪܝܢܣܟܐ ܐܣܝܪܝܣܟܐ ܫܘܩܐ ܩܘܕܪܝܢܐ ܡܣܬܥܡܠܝܢܐ ܠܗ، ܘܣܝܡܢܐ ܠܢ ܡܪܟܐ ܦܙܪ ܝܥܢܝ. ܘܗܢܝ ܥܒܝܪܝ ܣܡܐ ܡܕܢ̈ܐ، ܕܡܝܢܐ ܒܠܟܐ ܡܕܢ̈ܐ ܛܘܒܣܬܐ، ܕܡܝܢܐ ܒܘ ܙܒܢܐ ܕܘ ܬܠܒܙܝܘܢ ܝܢܐ ܩܕ ܢܦܩ ܒܒܕܐܝܐ، ܠܘ ܠܫܢܐ غلبة ܛܘܒܐ. ܗܝ ܡܕܢ̈ܐ، ܘܡܘܚܣܬ ܡܬܝܩܢܐ ܡܕܐ ܥܡܐ غلبة، غلبة ܚܝܦܐ ܥܡ ܪܘܚܝܐ ܡܝܕܝ ܕܘ ܥܡܐ ܚܙܐ ܠܗ، ܒܣ ܐܝ أجندة ܕܟܬܘܐ ܒܬܪܐ، ܐܘ ܥܡܐ ܠܐ ܡܦܬܟܪ ܗܘܐ ܒܐ غلبة. ܐܡܝܐ ܒܘ ܢܩܘܨܐ ܗܡܐ ܟܣܝܡܝ ܡܕܐ. ܘܗܢܐ ܠܐ ܬܝܐ ܡܕܐ ܚܪܒܐ، ܒܣ ܒܬܪ ܡܕ ܟܐ ܥܒܪܬ ܐܢܐ ܩܐ، ܐܘ ܙܒܢܐ ܟܐ ܟܙܝܐ ܟܡܠܟ، ܐܘ ܡܕܐ ܕܘ ܥܡܐ ܕܟܐ ܢܛܪ، ܢܛܪ ܗܘܐ، ܠܐ ܡܘܠܢܐ ܐ ܫܪܛܐ ܕܘ ܡܕܐ ܕܘ ܥܡܐ ܕܢܛܪ ܗܘܐ، ܟܢܦܩ ܐܢܐ ܩܐ ܦܪܘܒܠܡܐ ܚܕܬܐ. ܗܝܓܢ ܐܘ ܥܡܐ ܟܥܒܪ، ܟܚܘܙܐ ܡܢ ܟܝܬܘ ܒܬܪܗ ܕܘ ܓܪܘܦܢܐ، ܡܢ أجندة ܟܝܬܘ. ܘܐܘܢܐ ܒܚܙܝܬܝܕܝ ܟܠܗ ܐܝܩܘܢܘܡܝܐ، ܝܥܢܝ ܐܘ ܐܝܩܘܢܘܡܝ ܡܫܬܥܠܗ ܕܘܪܐ غلبة ܪܒܐ. ܘغلبة ܣܬܐ ܡܠܬܡܐ ܙܘܙ̈ܐ ܥܠ ܚܨܐ ܕܘ ܥܡܢܐ. ܘܗܘ ܝܥܢܝ ܠܓܘܪܢ ܕܐ ܙܘܙ̈ܐ ܕܡܠܬܡܐ ܗܘ غلبة، غلبة ܡܕܐ ܢܥܝܡܐ. ܝܥܢܝ ܐܘ ܠܫܢܐ ܕܟܡܝܢܐ ܐܥܠܗ، ܝܥܢܝ ܠܐ ܡܛܝ، ܠܐ ܡܣܬܦܕ ܠܗ غلبة ܠܓܘܪܢ ܕܘ ܡܕܐ ܕܡܠܬܡܐ ܒܝܢ ܐܘ ܥܡܐ، ܝܥܢܝ ܐܘ ܥܡܐ ܒܝܗܒܐ غلبة. ܐܘܢܐ ܗܪܟܐ ܒܡ ܦܬܐ ܐܘܢܐ ܡܬܚܠܝ، ܝܥܢܝ ܠܐ ܒܥܢܐ ܕܥܒܪܢܐ، حتى ܡܥܕܪܢܘܬܐ ܣܬܐ ܠܐ ܩܕܢܐ ܕܒܝܢܐ، ܝܥܢܝ ܠܐ ܒܥܘܝܢܐ ܕܒܝܢܐ، ܡܝܕܐ ܕܚܘܙܐ ܘܝܢܐ ܟܝܬܘ ܕܫܬܐ ܥܢܝܐ. ܟܡܢܐ ܐܝ ܣܪܛܐ ܕܟܡܣܒܪܬ غلبة ܓܘܢܝܬܐ ܘغلبة ܢܘܢܫܐ ܩܕ ܟܘܬܘ ܐܫܡܐ ܬܚܬܐ ܣܬܐ ܙܟܝ، ܝܥܢܝ ܟܠܢ ܨܗܝܐ ܘܝܢܐ ܐܘ ܥܡܝܕܢ ܬܘܐ ܠܗ ܡܕܝܐ، ܗܡ ܡܫܡܥ ܩܘܠܐ، ܗܡ ܚܘܙܐ ܪܘܚܐ ܬܡܐ، ܝܥܢܝ. ܟܬܠܢ ܐܚܢܢ ܣܬܐ ܕܘܟܬܐ platform، ܟܡܚܘܝ ܡܪܕܘܬܐ ܕܢ ܘܠܫܢܐ ܕܢ ܡܟܬܒ ܙܒܢܐ ܕܢ ܦܠܢ. ܒܣ ܟܕܡܠܘܟ ܒܚܪܝܬܐ ܒܬܪ ܕܝ ܦܪܕܝܬܐ ܡܢ ܟܬܘܐ. ܐܝܢܐ ܩܕ ܗܢ ܒܗܢ ܐܘ ܥܡܐ ܦܪܩ ܠܗ، ܟܚܘܙܐ ܚܝܠܐ ܕܠܬܢܐ ܡܘ ܥܡܝܕܢ. group ܕܟܬܝܐ ܥܫܝܪܬܐ ܟܒܥ ܡܙܒܢ ܠܗ ܚܕ شكل ܕܘܪܢܝܘܬܐ، ܒܣ ܝܥܢܝ ܚܕ شخص 20 ܐܫܢ̈ܐ ܘܪܝܫܐ ܕܘ ܓܒܐ ܬܘܐ، ܗܬܐ ܠܐ ܒܕ ܐܡܪ ܠܗ ܐܝܢܐ ܩܝܐ revolution ܝܐ ܕܘܪܢܝܘܬܐ، ܗܬܐ موديل ܚܕܬܐ ܕܝ ܥܫܝܪܬܐ ܝܘ، ܟܒܥܝ ܡܬܦܩܝ ܠܗ ܥܠ ܐܘ ܥܡܝܕܢ، ܒܣ ܐܘ ܥܡܝܕܢ ܡܚܣ ܠܗ، ܚܬܘܬܘ غلبة ܢܘܢܫܐ ܡܚܣ ܠܗ، ܟܚܘܙܐ ܐܘ ܗܢܐ ܐܝ تهلكة ܕܘ ܓܪܘܦܢܐ ܡܩܝܣ ܪܒܬܐ ܝܠܗ ܓܢ ܕܘ ܥܡܝܕܢ. ܒܣ ܗܕ ܟܬܠܘܟ شخصاً ܡܕܐ ܢܣܝܘܢܐ ܡܘ ܓܪܘܦܢܐ ܟܒܥܬ ܦܠܓܬ ܠܗ ܝܐ ܠܬܠܘܟ ܓܘܢܝܐ؟ ܒܝܠܗ ܗܘܝ، ܝܥܢܝ ܐܘܢܐ ܡܬܝܩܢܐ ܒܘ ܙܒܢܢܐ ܕܟܬܢܐ ܥܒܝܪܐ ܒܘ ܦܠܚܘܢܐ، ܗܘܝ ܐܝܬܘܝܘܬܐ، ܗܘܝ ܓܓܠܝܐ ܕܒܝܢܘܬܝܢܐ، ܐܒܝܥܝ ܕܘܬܢ ܕܥܒܪܝ ܘܕܡܩܢܥܝ ܠܢ ܝܥܢܝ، ܕܩܘܕܪܝܢܐ ܦܠܚܝܢܐ ܥܡ ܚܕܘܕܐ، ܘܛܒܝ ܐܝܢܐ ܩܐ ܒܘ ܙܒܢܢܐ ܣܬܐ ܗܘܝ ܐܢܐ ܩܐ ܕܗܢ ܟܒܥܝ ܕܘܬܢ ܓܘܪܫܝ ܠܢ، ܕܦܬܚܝܢܐ ܐܘ ܕܪܒܐ ܐܠܗ، ܛܠܝܒ ܡܢܣܬܐ ܝܥܢܝ ܡܝܕܘܢܐ، ܬܚܘܝܬܐ ܠܐ ܩܕܪ ܕܗܘܒܢ، ܡܚܘܠܐ ܠܢ دائمًا ܐܘ ܡܕܐ ܕܡܚܝܐ ܒܝܦܬܐ، ܟܪܝܬܐ ܝܥܢܝ ܠܘ ܥܡܐ، ܐܚܢܐ ܗܢܝ ܝܢܐ، ܘܡܕܐ ܙܬܪ ܡܬܐ ܠܝܬܐ، ܒܣ ܐܚܢܐ ܠܐ ܩܘܢܥܝܐ ܝܢܐ، ܟܘܕܥܝܢܐ ܟܝܬܐ، ܐܝܢܐ ܩܕ ܟܝܬܐ ܛܘܟܣܐ، ܟܝܬܐ ܢܡܘܣܐ ܣܬܐ ܒܬܪ ܐܘ ܛܘܟܣܐ. ܐܢ ܢܡܘܣܐ ܠܐ ܡܛܝܘܐ ܝܢܐ ܢܝ. ܝܘܡܐ ܛܠܒ ܠܝ ܐܢܐ ܐܝ شخصية ܛܠܒ ܠܝ ܐܢ ܢܡܘܣܐ ܡܐ ܥܠܝܡܐ ܕܟܬܝܐ ܥܒܝܪܐ ܥܡܝܐ، ܡܫܝܥ ܠܗ ܠܝ ܐܢ ܢܡܘܣܐ ܒܐܝܕܐ ܟܬܝܒܝ ܠܗ. ܘܒܘ ܬܘܪܟܝ ܣܬܐ ܝܢܐ؟ ܠܐ ܟܘܕܥܢ، ܠܐ، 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 ܒܘ ܣܘܝܕܝ ܘܝܢܐ، ܒܣ ܒܐܝܕܐ ܟܬܝܒܝ ܠܗ ܟܬܒܬܐ ܕܒܝ ܙܘܪܝ ܕܩܘܪܬ ܘܝܠܗ ܣܬܐ، ܡܫܝܥܝ ܠܗ، ܟܐܡܪ ܗܢܝ ܝܢܐ ܢܡܘܣܐ ܕܐܢ ܡܢܘ ܗܢܝ ܝܥܢܝ ܠܐ ܩܕܪܢܐ ܕܩܘܢܥܢܐ، ܘܡܐ ܬܡܐ ܣܬܐ ܐܕܥܢܐ ܝܥܢܝ، ܘܡܕܐ ܕܐܢܐ ܕܡܦܬܟܪ ܘܝܢܐ، ܩܘܝܢܐ ܗܝ ܙܬܪ ܒܗ. ܘܡܘܚܐ ܣܬܐ ܐܢܐ ܠܐ ܩܕܪܢܐ ܕܡܚܠܩܢܐ ܕܘܣܬ positive ܥܡ ܐܘ ܓܒܢܐ. ܘܓܪܫ ܠܝ ܪܘܚܝ، ܗܠ ܐܕܝܘܡ ܣܬܐ ܐܢܐ ܠܐ ܟܡܚܪܒܢܐ ܢܝ، ܝܥܢܝ بشكل ܡܕܐ، ܒܣ دائمًا ܟܘܒܥܢܐ ܕܡܢܘܪܢ ܝܕܝ، ܘܟܚܙܝܢܐ ܝܥܢܝ ܬܢܝܚܘܝܐ ܢܐ ܒܘܪܢ ܝܕܝ. ܡܕܐ ܕܠܐ ܚܙܐ ܠܝ ܡܚܠܩ ܠܝ ܕܘܣܬ negative. ܡܫܓܠܢ علاقة ܬܪܝܕܢ، ܚܝ̈ܐ ܝܘܡܢܝ̈ܐ، ܟܢܫܘܝ، ܡܣܐܝܠܢܝ ܟܠܗ. ܡܢ ܟܡܐ ܬܘܟܐ ܡܥܠܝܡܝܢܐ ܐܝ ܬܚܪܙܬܐ ܒܝ ܚܪܝܬܐ. ܐܝܟܢܐ ܝܬܐ ܕܘ ܥܡܝܕܢ ܒܘ ܐܬܪܐ، ܐܝ ܕܪܒܐ ܟܢܛܪܬ ܝܐ ܟܡܦܬܟܪܬ ܓܬܘܝܐ، ܘܒܢ ܐܬܪ̈ܘܬܐ ܕܐܘܪܘܦܐ. هل ܓܬܘܝܢܐ assimilera ܕܝ ܦܫܪܝܢܐ، ܝܐ ܟܝܬܐ ܚܬܝܕܘܬܐ ܚܕܐ ܗܘܕܐ ܒܬܪ 2000 ܫܢ̈ܐ، ܟܠ ܢܩܡܝܐ ܦܠܢ ܝܘܡܐ ܓܚܙܝܢܐ ܪܚܕܕܐ ܒܐܝܪܘܫܠܡ. ܟܠܙܡ ܚܕ ܬܘܐ ܠܗ ܚܠܡܐ ܗܘܟܐ، ܝܐ ܣܬܐ ܟܠܙܡ ܚܕ ܡܚܬ ܐܘ ܝܘܩܪܝܕܐ ܗܪܟܐ ܘܥܒܪ ܒܝ ܒܘ integra ܟܘܢ ܒܝ ܡܠܚܡܢܘܬܐ. ܐܢܐ ܐܘܪܢ ܝܕܝ ܟܘܡܢܐ ܒܘ ܐܘ ܐܬܪܐ دائمًا ܒܠܒܝܢܝܐ، ܘدائمًا ܟܦܐܫ، ܝܥܢܝ ܗܠ ܠܝ ܪܘܚܝܕܢ، ܝܥܢܝ ܕܡܣܠܡܐ ܐܘ ܓܫܡܐ ܣܬܐ ܟܦܐܫ ܒܠܒܝܢܐ. ܒܣ ܘܠܐ ܟܘܒܥܢܐ ܕܩܛܥܢܐ، ܝܥܢܝ ܐܘ ܨܒܪܐ، ܝܥܢܝ. ܐܘ ܨܒܪܐ، ܝܥܢܝ ܡܘ ܐܬܪܐ. ܐܢܐ ܟܡܬܝܩܢܝܢܐ ܩܐ ܐܝܟܢܝܘܬܐ ܕܐܢ ܐܬܪܢܝ، ܒܣ ܡܫܚܠܦܐ ܐܫܡܐ، ܗܝܕܝ ܗܝܕܝ ܐܘ ܥܡܐ، ܐܘ ܡܕܐ ܕܦܐܫܬܐ، ولو ܐܫܡܐ ܝܣܬܐ، ܓܕܝܪܘ، ܘܟܬܘܐ ܙܬܪ. ܒܣ ܐܢܝ ܕܐܬܢ ܠܘ ܓܒܐ ܒܝ ܓܠܘܬܐ، ܠܐ ܐܬܪ̈ܘܬܢܝ، ܓܠܙܡ ܚܙܝܢܐ ܫܪܛܐ ܕܚܕܬܐ، ܕܩܘܕܪܝܢܐ ܦܝܫܝܢܐ ܒܐ ܚܝ̈ܐ، ܓܠܙܡ ܩܘܕܪܝܢܐ ܥܝܫܝܢܐ ܐ ܚܝ̈ܐ ܕܟܘ ܥܝܫܝܢܐ، ܡܐ ܟܠ ܡܕܐ ܕܟܘ ܠܙܡ ܠܘ ܓܘܪܢ ܕܘ ܙܒܢܐ، ܒܣ ܓܠܙܡ ܚܠܩܝܢܐ ܕܘܣܬ ܣܬܐ ܕܩܘܕܪܝܢܐ ܛܘܪܝܢܐ ܐ ܫܘܬܐܣܝܕܢ ܐܘ ܕܕܥܝܢܐ ܝܘܬܝܕܢ، ܩܘܕܪܝܢܐ ܦܝܫܝܢܐ ܒܐ ܚܝ̈ܐ، ܕܠܐ ܦܫܪܝܢܐ ܒܚܕܐ ܢܩܐ. ܘܗܬܐ ܘܐܝ ܥܕܬܐ ܟܬܠܗ دور ܪܒܐ، ܩܘܕܪܝܢܐ ܥܒܪܝܢܐ، ܝܥܢܝ ܡܥܒܪܝܢܐ ܥܠܝܡܘܬܐ. ܥܕܢܐ ܡܛܝܢܐ ܠܥܡܪܐ ܕ50 ܫܢ̈ܐ، ܒܣ ܐܢܐ ܥܡܝܕܝ ܓܠܙܡ ܚܙܢ ܪܘܚܝܐ ܒܓܝܐ ܕܝ ܥܕܬܐ. ܐܝ ܥܕܬܐ ܓܠܙܡ ܦܬܚܐ ܐܘ ܕܪܒܐ، ܦܬܚܐ، ܚܠܩܝ ܗܢܟܣܬܐ ܕܘܣܬ ܚܕܬܐ ܕܩܘܕܪܝ ܕܗܘܒܢ role ܠܝ ܥܠܝܡܘܬܐ ܘܓܝܐ ܕܝ ܥܕܬܐ. ܘܒܘ ܫܟܠܢܐ ܩܘܕܪܝܢܐ ܦܝܫܝܢܐ. ܘܒܬܪ ܟܝܬ ܡܝܕܘܢܐ ܗܫܐ ܣܬܐ، ܝܥܢܝ، ܐܕܝܘܡܐ ܐܝ media ܟܡܫܬܥܝܐ دور ܪܒܐ. ܐܝܢܐ ܩܕ ܬܘܐ ܠܢ media ܩܘܝܬܐ، ܡܘ ܓܒܐ ܕܘ internet ܪܘܐ، ܡܕܐ ܕܟܘ ܠܙܡ ܥܕܘ. ܐ ܫܪܛܐ ܕܐ ܚܝ̈ܐ ܕܟܘ ܢܛܪܝ ܥܕܘ، ܩܘܕܪܝܢܐ ܛܟܣܝܢܐ ܪܘܚܝܢܐ ܒܓܝܐ ܕܝ media. ܘܬܡܐ ܩܘܕܪܝܢܐ ܦܝܫܝܢܐ ܥܠ ܚܝ̈ܐ. ܝܥܢܝ ܕܡܬ ܚܘܕ ܥܕܘ ܕܘ ܓܒܐ، ܕܡܝܢܐ ܕܐ ܕܘܪܢܐ ܡܘܦܩ ܗܘܐ ܠܗ ܒܝܢ ܐܘ ܥܡܐ، ܕܥܒܪ ܠܐܬܪܐ، ܐܕܝܘܡܐ ܠܐ ܦܠܘܚ ܡܒܠܬ ܥܠܝܡܐ ܕܩܐܡ ܗܪܟܐ، ܕܙܐ ܠܘ ܐܬܪܐ ܕܩܘܕܪ ܡܥܡܠ ܠܗ ܚܝ̈ܐ ܬܡܐ، ܡܛܐ ܠܗ ܚܕܐ ܘܢܥܝܡܐ، ܝܥܢܝ ܐ ܫܪܛܐ ܬܡܐ ܘܬܪܟܐ ܠܬܢܐ ܥܝܢܐ ܡܕܐ. ܘܚܕ ܟܡܬܝܩܢ ܣܬܐ ܕܡܬܝܩܢܐ غلط، ܝܥܢܝ ܠܐ ܩܘܕܪ ܡܘܒܝܠܐ ܠܘ ܪܫܐ. ܝܥܢܝ، ܘܥܠܝ ܡܘܬܩܘܝܡ ܗܪܟܐ ܒܝ ܚܐܪܘܬܐ ܬܝܬܐ، ܗܪܟܐ ܓܙܐ ܠܬܡܐ، ܘܐܢܐ ܥܣܩܘܬܢܝ ܚܙܠܝ. ܓܙܝܢܐ ܡܓܥܢܐ ܥܡ ܐܘ ܦܘܠܝܣ ܓܠܙܡ ܟܘܝܦܢܐ ܩܪܥܝ، ܠܐ ܦܠܝܚܐ ܝܢܐ ܒܘ ܦܘܠܝܣ ܡܓܥܢܐ ܥܡܗ، ܠܟ ܥܕܢܐ. ܫܒܬܐ ܬܪܬܝ ܕܬܠܬ، ܠܟ ܡܬܚܡܠ. ܐܡܐ ܥܕܢܐ ܒܕܘܟܬܐ ܓܠܒܐ ܟܐ ܫܡܥܝܢܐ ܠܗ ܡܐ ܓܠܒܐ ܕܘܟܬ̈ܐ ܣܬܐ، ܝܥܢܝ، ܐܝܢܐ ܩܕ ܠܐ ܡܚܠܩ ܐܫ ܫܪܛܬ ܐܝ ܐܝܟܢܝܘܬܐ. ܐܝܢܐ ܩܕ ܠܐ ܗܘܐ ܠܘܟ حقوق ܕܢܛܪ ܠܘܟ. ܠܝܟܐ ܓܘ ܕܘܥܪܬ. ܝܥܢܝ ܗܢܝ ܒܕܠܐ ܡܘ ܗܢܐ، ܡܘ ܪܝܫܐ ܚܪܝܐ، ܕܥܘܪܐ ܠܘ ܐܬܪܐ ܒܣ. ܝܥܢܝ ܕܥܘܪܐ ܠܘ ܐܬܪܐ، ܐܘܡܐ ܠܘ ܡܠܟܐ ܕܘܟ ܟܠ ܗܪܟܐ ܡܙܒܢܐ، ܡܥܡܪ ܒܝܬܐ ܠܘܟܣ ܒܟܦܪܐ، ܐܚܢܐ ܕܥܪܢܐ ܠܘ ܐܬܪܐ، ܝܥܢܝ ܡܓܫܐ ܓܠܒܐ ܢܘܫ̈ܐ، ܡܚܪܒܐ ܒܝܬܐ ܕܓܠܒܐ ܢܘܫ̈ܐ ܣܬܐ ܒܡܣܐܝܠ ܐܢܝ ܠܝ ܗܢܢ ܠܘ ܓܪܘܦ ܐܢܐ. ܐܢܐ ܩܢܐ ܡܝܬ ܟܐ ܚܘܙܢܐ، ܝܥܢܝ ܓܠܙܡ ܚܘܙܝܢܐ ܠܢ platform ܚܕܬܐ ܠܓܘܪܢ ܕܘ ܙܒܢܐ، ܐܕܝܐ ܡܐ ܐܘܐ internet ܝܘ ܕܟܘܒܐ، ܝܥܢܝ، مشكل ܩܘܕܪܝܢܐ ܡܠܬܡܝܢܐ ܚܕܘܕܐ، ܐܝܕܐ ܒnetwork ܝܘ، ܐܝܕܐ ܡܝܕܘܢܐ، ܘܡܩܘܝܢܐ ܪܘܚܝܢܐ ܬܡܐ. ܗܢܘ ܓܡܬܝܩܢܐ ܩܘܕܪ ܛܘܪܐ ܠܢ ܒܚܝܐ، ܐܝܢܐ ܩܕ ܩܘܕܪܝܢܐ ܛܘܪܝܢܐ ܐܘ ܠܫܢܝܕܢ ܒܚܝܐ، ܩܘܕܪܝܢܐ ܡܩܘܝܢܐ ܪܘܚܝܢܐ. ܝܥܢܝ ܡܝܕܐ ܕܟܡܐ ܡܣܬܥܡܠ ܐܘ technology ܕܘ ܙܒܢܐ، ܐܝ إمكانات ܐܘ ܙܒܢܐ ܟܐ ܚܠܩܝ ܩܘܡܝܢܐ، ܩܘܕܪܝܢܐ ܡܣܬܥܡܠܝܢܐ ܠܗ ܠمصلحة ܕܘ ܥܡܐ ܝܥܢܝ. ܐܘܟܝ، ܙܟܝ. ܐܢܐ ܫܝܠܐ ܟܬܠܝ ܬܪܝ، ܬܠܬܐ ܫܝܠܐ ܗܘܟܐ، ܐܫܡܐ ܡܫܚܠܦܐ ܓܡܫܢܢܐ، ܒܣ ܡܩܡ ܕܡܫܐܠܢܘܟ ܐܢܝ. ܟܝܬ ܡܝܕܐ ܚܪܢܐ ܕܟܒܥܬ ܦܠܓܬ ܠܗ ܥܡ ܡܦܪܓܢܝܕܢ، ܝܐ ܡܠܬܐ ܟܒܥܬ ܕܡܬ، ܫܝܪܐ ܟܒܥܬ ܕܡܬ ܠܥܠܝܡܘܬܐ، ܠܡܪܐ ܕܫܘܓܠܢܐ. ܡܝܟܘ ܐܢܐ؟ ܠܐ، ܐܢܐ ܡܝܬ ܟܬܠܝ، ܟܘܡܢܐ ܢܩܘܬܐ ܟܦܠܢ ܡܝܕܝܢܐ ܐܘ ܡܬܠܢܐ ܕܡܝܢܐ، ܟܝܬܘ ܒܚܝܕܢ، ܒܗܝܡܢܘܬܐ، ܕܚܕ ܡܗܝܡܢ ܒܡܝܕܐ، ܘܕܩܘܕܪ ܡܘܒܝܠܐ ܠܘ ܪܫܐ، ܟܠ ܡܝܕܐ ܟܘܐ. ܝܥܢܝ ܚܘܕ ܒܘ ܡܬܠܐ ܕܡܪܘܐ ܝܠܗ، ܝܥܢܝ، ܐܝܕܐ ܕܡܗܝܡܢܬ، ܩܘܕܪܬ ܡܝܕ ܕܡܬ ܠܘ ܛܘܪܐ، ܢܩܠ ܡܪܟܐ ܓܢܘܩܠ. ܗܢܘ ܒܠܟܐ صعبܐ ܝܐ ܚܒܝܣܪܬ ܕܡܚܬ ܠܗ، ܒܣ ܐܝ ܗܝܡܢܘܬܐ ܗܘܟܐ ܝܘ. ܗܝܡܢܘܬܐ ܚܕ ܡܬܝܩܢ ܒܘ ܡܝܕܐ ܕܣܘܝܡ. ܠܝ ܥܠܝܡܘܬܐ ܟܠܗ ܗܬܐ ܟܘ ܐܝܫܝ ܪܝܒܝ، ܝܥܢܝ، ܡܢ ܕܒܥܬ ܟܦܠܘܟ ܣܝܡܬ. ܟܘܡܢܐ ܣܡܠܘܟ ܦܪܟܬܝܣܪܐ ܣܬܐ ܗܪܟܐ ܡܝܫܐ ܡܦܩܠܘܟ ܫܘܓܠܐ ܘكافيتيريا. ܬܘܕܝ. ܐܝܢܐ ܩܝܘܟ ܕܘܬܝܢܐ ܠܫܝܠܐ ܕܟܬܢܐ ܓܠܒܐ ܥܣܩܐ ܙܟܝ ܝܘܥܕܐ. ܝܥܢܝ ܗܢܝ ܫܝܠܐ ܓܠܒܐ ܥܣܩܐ ܢܐ ܚܘܙܝܢܐ ܕܒܘܟ ܡܚܠܨܬ ܪܘܚܘܟ. ܐܘܟܝ. ܓܡܢܩܬ ܡܐ ܚܕ ܡܢܝ. ܝܥܢܝ ܐ ܣܘܝܕܝܐ ܟܬܐ ܡܝܕܐ klassiker ܗܪܟܐ ܐ köttbullar، ܐܗܢܐ. ܕܡܝܢܐ ܒܨܪܘܝܐ، ܟܘܦܬܬܢܐ. ܐܝܢܐ ܓܡܢܩܬ köttbullar ܝܐ ܟܘܬܠܐ؟ ܐ ܟܘܬܠܐ. ܗܘܟܐ. ܐܝܢܐ ܩܕ ܡܚܬܝܢܐ ܐܘ korv، ܐ kebab ܩܒܠܬ، ܐܝܢܐ ܓܡܝܕܬ؟ ܐܘ korv ܐܘ ܟܒܝܬ. ܐ ܟܒܝܬ. ܠܐ، ܐ ܟܒܝܬ، ܗܝܕܪ، ܐ ܟܒܝܬ، ܠܝܬ ܡܝܕܐ ܚܬܘܬܝ. ܐܢܐ ܟܣܬܠܓ ܥܒܪܬ. ܠܐ، ܠܐ. ܒܥܝܢܐ ܩܝܘ ܡܢ ܕܡܝܢܐ ܠܘܟ، ܡܪܩܕܝܢܐ ܠܘܟ، ܒܓܝܐ ܓܪܩܕܬ، ܝܐ ܣܬܐ ܓܪܩܕܬ ܘܚܕܘܪܐ ܕܝ ܗܢܘ، ܕܘ ܩܝܛܘ. ܕܘ ܕܝܪܟ، ܕܘ ܩܝܛܘ، ܝܥܢܝ. ܗܝܡܢ ܐܝ ܒܓܝܐ. ܒܓܝܐ. ܐܝ ܒܓܝܐ. ܝܥܢܝ معنى ܕܐ؟ ܠܐ، ܐܘܢܘ ܓܡܬܝܩܢܘ ܟܝܬ ܡܝܕܐ ܚܪܢܐ ܕܟܪܢ، ܐܘܢܘ ܟܬܠܝ ܗܬܐ ܐܫܡܘ ܗܘܟܐ، ܐܫܡܘ ܩܪܝܠܝ ܥܠ ܣܬܐ ܘܗܘܟܐ ܣܬܐ ܟܘ ܡܦܬܟܢܘ ܘܗܘܟܐ ܟܘ ܝܥܡܝ. ܗܘܠ ܟܘ ܚܘܠܡܢܘ ܒܘ ܣܘܪܝܘܝܐ، ܝܥܢܝ ܚܘܠܡܝܕܝ ܕܟܘܐ ܒܘ ܣܘܪܝܘܝܐ، ܠܐ ܦܠܝ ܠܐ ܦܫܪܢܘ، ܘܠܐ ܦܠܝ ܡܓܝܪܢܘ ܪܘܚܝ، ܘܗܘܠ، ܝܥܢܝ، ܐܦܬܟܪܝܕܝ ܟܠ ܡܝܕܐ ܕܟܘܬܐ ܠܒܠܝ ܠܟܘܢ ܒܘ ܣܘܝܕܝ. ܐܝܢܐ ܩܐ ܗܘܠ ܟܬܢܘ ܗܘܟܐ ܡܬܝܩܢܘ ܣܘܪܝܘ، ܝܥܢܝ ܟܘ ܦܘܝܫܢܘ ܒܚܝܐ، ܒܗܝܘܬܝܕܝ. ܒܣ ܐܘ ܝܘܡܐ ܕܚܕ ܚܘܠܡ، ܕܚܘܙܐ ܐܘ ܚܘܠܡܐ ܒܘ ܣܘܝܕܝ، ܐܝܢܐ ܩܝܘ ܡܓܝܪ ܝܐ ܚܝܐ. ܗܘܟܐ ܟܬܠܝ ܘܐܦܬܟܪܢܐ. Interessant ܓܠܒܐ. ܟܘܡܢܘ، ܠܟܘܡܢܘ ܚܒܪܐ ܙܬܪ ܡܘ ܡܝܕܢܘ ܕܗܬ ܡܠܘܟ. ܕܡܝܢܐ ܠܢ ܦܪܓܘܢܐ، ܐܘ ܙܟܝ ܕܘܫܪܘ ܠܗ ܡܬܡ ܠܗ ܓܠܒܐ ܚܕ ܚܠܡܝܕܐ ܬܘܢ ܒܘ ܣܘܪܝܘܝܐ. ܐܬܐ ܠܐ ܬܝܘ طبعاً ܩܒܠ ܕܝ ܡܠܚܡܘܢܘܬܐ ܕܘ integration ܕܘ ܥܡܝܕܢ. ܒܣ ܗܘܠ ܚܘܠܡܝܢܐ ܣܘܪܝܘܝܐ، ܡܚܝܣܝܢܐ ܣܘܪܝܘܝܐ، ܟܘܡܢܘ ܝܚܬܝܕܘܬܝܕܢ ܒܗܪܬܐ ܝܘ. ܗܬܐ ܘܚܕܐ ܡܐ ܬܚܪܣܝܘܬܐ ܩܡܘܝܐ ܕܦܪܣܠܢ ܐܠܟܘ ܡܝܘܬܒܘܪܝ، ܥܡ ܡܘ ܡܝܩܪܐ ܙܟܝ ܐܣܡܪ ܗܪܟܐ ܕܟܬܝܘ ܡܪܐ ܕܫܘܓܠܐ، ܘܚܦܝܬܐ ܒܓܝܐ ܕܝ ܥܕܬܐ ܒܫܘܬܐܣܐ ܐܬܘܪܝܐ. ܐܝ ܬܚܪܙܬܐ ܠܢ ܗܬܐ ܐܝ ܩܡܝܬܐ ܒܘܫ ܒܝܠܢܐ، ܡܐ ܝܘܬܒܘܪܝ، ܓܕܘܬܐ ܬܚܪܙܝܘܬܐ غير، ܘܓܕܘܬܐ ܡܐ ولايات غير، ܓܕܘܬܐ ܡܐ ܐܬܪ̈ܘܬܐ غير، ܟܒܥܝܢܐ ܦܬܚܝܢܐ ܐܘ تلفزيون، ܠܐ ܒܣ ܠܡܬܠܘܢܐ، ܠܐ ܒܣ ܠܡܕܒܪܘܢܐ، ܐܠܐ ܐܘ ܥܡܝܕܢ ܚܐ ܒܚܐ ܟܕ ܦܪܨܘܦܐ privat ܟܬܠܗ ܕܘܟܬܐ ܒܘ تلفزيون ܘܟܬܠܗ ܙܕܩܐ ܕܐܘ ܒܪܢܝܕܐ، ܕܐܘ ܒܐܣܬܪܝܕܐ ܘܦܠܚ ܥܡ ܛܪܝܬܐ ܥܡ ܐܘ ܥܡܝܕܢ. ܐܘ ܥܕܐ ܟܡܝܢܢܟܘ ܗܬܐ ܘܐܝ ܬܚܪܙܬܐ ܕܢ، ܗܘܠ ܬܚܪܙܬܐ ܚܪܬܐ ܦܝܫܝܬܘ ܒܫܠܡܐ.